YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာအဒီမောင်ရွှေရစိတ်မကောင်းဖြစ်မနေပါနဲ့လို့မပြောချင်ပါဘူးဒါပေမဲ့တက်ရှိတရွာတိုင်းဟာတိတ်ချင်ကြရင်တည်ကြရမှာကြီးပဲကွာမလို့ရဲ့မျက်စွာဖျားရှင်ကိုတော်မြတ်ကြီးတော်မလို့စားနိုင်ခဲ့ဘူးလေကျုပ်သိပါရဲ့ကွာသူကဘာကြီးခွန်ကြီးဟောတဲ့တရားတွေကိုညစဉ်ညနေနာခဲ့ရတဲ့လူဆိုတော့တည်ခြင်းတရားကိုကျုံနားလဲပါတယ်တိုက်ခဲ့ရကျုံငငယ်လေးတွေကမိဘတစ်ဖွဲ့အာကူအာထာပြုခဲ့ရတဲ့ဘာကြီးခွန်ကြီးတို့ယူတဲ့ကြီးဆုံးရှုံးလိုက်ရတော့ကျုပ်စီချင်းမှာတော်တော်နဲ့ဖြေလို့မရဘူးလားဟုတ်ပါတယ်တူလေးရဲ့တော်လေးလို့လည်းကိုချင်းစားပါတယ်။ဒါပေမဲ့လောကမှာမိဘကိုမဆုံးရှုံးမှုတဲ့တာသမီမရှိတယ်လို့တာသမီကိုမဆုံးရှုံးမှုတဲ့မိဘလည်းမရှိဘူးသူလေးအဲ့ဒါလေးအားလုံးကတဘာဝတရားကြီးကြီးပဲဟုတ်ပါရဲ့ကျုံနားလဲပါတယ်ဘာကြီးဘုန်းကြီးရဲ့နောက်ဆုံးအချိန်ထိခြေစိုးလက်နဲ့ပြည့်စုံပေးလိုက်ရတာကိုပဲကျုပ်ကိုကျုပ်ဖြေရမှာပေါ့ဗျာအေးအခုလေဘိုင်ဘုံရဲ့ကိစ္စဝေစားကြီးကပြီးသွားပြီဆိုတော့မင်းငါ့ဦးနဲ့ရံကုန်လိုက်ခဲ့ရအောင်လေဟာရံမဖြစ်ဘူးကြဟုတ်ဘာမှဖြစ်လို့လဲဘိုင်ဘုံရဲ့ကြောက်ကိုမိတ်ထားတယ်သူ့တသက်ကြောက်တသက်ဒီမှာပဲနေရမယ်ဟင်းအဲ့ဆိုလေအခုဘိုင်ဘုံကမရှိတော့ဘူးကြောက်တက်ရှိသေးတယ်လေဟမ်ဩအတူတေးမလိုက်မယ်တော့ဘူးကလည်းပြောနေရှင့်ဘွားလည်းပြောနေတယ်ပိန်မလိုက်လို့ရမလားဟုတ်သားပဲကွာမင်းဘာလျှောက်ပြောနေလဲမင်းစကားကြတာငါချက်သိမ်းလုံထားတယ်ကွာကျိုးအမှန်တိုင်းပြောတာကဲတော်ပါတော့ဘာကြီးဖုန်းကြီးမိတ်ငဲ့တယ်ဆိုတာ तू အသက်ရှင်နေတဲ့မင်းကိုတာဝန်ယူမယ်လို့အဲ့သဘောနဲ့ပြောခဲ့တာဟုတ်တယ်ကွာဟိုမင်းငငယ်လေးတွေကမင်းမိဘကြီးဆုံးသွားလို့ဘာကြီးဖုန်းကြီးကတာဝန်ယူဆောက်ရှောက်ခဲ့တာဟုတ်ငါလည်းမင်းမင်းနဲ့ငါနဲ့ဆိုတာမောင်တော်မအရင်းနေတယ်ကွာအဲ့တော့ငါမှလည်းတာဝန်ရှိတယ်နော်ဘာလို့ရောင်းလိုက်ကြမှာကွာဟိုရောင်းရောကျုပ်ကဖုန်းကြောင်းမှာပဲနေရမှာလားဒါဘောတို့လည်းကတ်နေတာပဲဘာလို့လဲအဲ့ဒါရောကျုပ်ကမှနေနေတယ်ရောင်းမလို့ကွာမင်းကလည်းမင်းဘာလို့ဖုန်းကြောင်းနေရမှာလဲငါ့အိမ်မှာနေရမှာဘောကွာလိုက်ဆိုလို့လိုက်ခဲ့ပါမှာဗျာဒါပေမဲ့ကျုပ်တခုတော့ခွင့်တောင်းချင်တယ်ဟေးပြောလေကွာကျုပ်ငငယ်လေးကဘာကြီးဖုန်းကြီးကိုရိုက်ပြီးတော့ဆုံးမခဲ့
ဟောဒီချိန်လုံးလေးတော့ယူလာခဲ့မယ်နော်ဟောကောင်းတာဗောငါမင်းကောင်ရိုက်လို့ရတယ်မင်းကလည်းချက်သားဖြစ်ဘူးလို့အော်ရောင်သွားလို့ပါမင်းမရှင်းရောင်လာလေလုံလုံသွားကြည့်ပါဗွာမရောင်စရာတော့ကဲမင်းအထုပ်ပိုးရပြင်မှာတော့ခေါင်းနဲ့လိုက်ခိုင်းလိုက်ခက်တာချိန်လုံးဟောယူခဲ့ပါဆိုမှခုໃຫຍ່မှာခုໃຫຍ່မှာပြင်ပါဗွာမင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရင်လည်းဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်ငါတို့ဒါဦးလေးအိမ်မယ်အဲ့တော့ငါတူကြီးစိတ်ကြိုက်လွတ်လွတ်လပ်လပ်နေလို့ရတယ်ဗျအဲ့ဒါဦးလေးတငယ်ချင်းဦးလေးလိုပဲတက္ကစီမောင်းလေတူလေးရေမင်းမြင်တဲ့အတိုင်းပဲအိမ်မှာတော့အတော်တော်လည်းမရမရဘူးလည်းရှိတာခလေးလည်းရှိတာမဟုတ်ဘူးမင်းဦးလေးဆိုတော့တနေကုန်ကားမောင်းထွက်နေတာဒေါ်လေးဆိုတော့အိမ်မှုကိစ္စနဲ့တတဲလုံးကိုခြားလက်ဘက်ကိုရမ်းလာမင်းမလွတ်လပ်မှာတော့မပူနဲ့ကြိုင်ပြင်းအောင်ပြင်းပါအဲ့လိုပြင်းလို့တော့မရဘူးလေငါတူကအလိုလိုရမှာပေါ့ကိုမျိုးရလေတူလေးတယောက်ရှင်းရပါရှိပါခိုင်းစားအောင်မလားခမရလေဒါတော့ပါဟာမဟုတ်လေကွာမင်းဘယ်လိုပြောလိုက်တာလို့အဲ့လိုမဟုတ်လေဟုတ်တယ်ဟမ်ဟုတ်တယ်ဟုတ်တယ်ဟိုကြုတ်အလုံးလို့ရှင်နေအလုံးမရှင်ကြုတ်မနေတတ်ဘူးကြာဘာလည်းပဲလို့ရလို့ကကြုတ်လို့မယ်ဒါမှလေကြုတ်ဘာကြီးခုံးကြီးကိုတတိယပြီးတော့ငူကြီးနဲ့စိတ်ကဖြောက်လို့ရမှာဗျာဒါတူမင်းအလုံးမလုံးအောင်တော့မကူနဲ့မင်းကိုလာခေါ်မယ်လို့ကြံကြရမင်းအတွက်ဒီမှာလှုပ်ရှားပြီလားအဲဖေးကျမတွေမှာလုံးတော့ဒီအိမ်ကနေရောမာကိုရင်လာဆိုရှိရကောင်လေး तू อ่ะအဲ့ဆံမလုပ်တာအဲအဲ့ကောင်မလေးနဲ့မင်းတော်လေးနဲ့အရင်ရင်းနေရကြာ तू ပြောပြလိမ့်မယ်ဟုတ်တယ်ငါတူရေဟိုလာကစားမဟုတ်ဘူးဆိုရင်မဲမိသားစုနဲ့ဝိုင်းလုံးပဲစားဖို့ကွယ်ရရမလေးရင်းကောင်မအဲ့လိုအလုပ်တစ်ခုရဖို့ဆိုလွယ်တာမှမဟုတ်တာအေးပါအေးပါနိုင်ဆိုဟဲ့ပြေးလာညီမလေးလာလေးလာထိုင်ညီမလေးကိုယ်ကညီမလေးကြောင့်ပြောနေကြတာဟုတ်ပါဗျာအေးညီမလေးကပြောတာလေညီမတို့ဆိုင်မှာလုပ်မယ်ဆိုတာ तू ပဲဦးလေးတူရွှေတာဟုတ်ကဲ तू ကမအလုပ်လုပ်မှာဟုတ်ရလားဟုတ်တယ်လေဟုတ်တယ်လေဘာဖြစ်လို့လဲအရင်ကဘာလုပ်လို့ခုလဲဟာဘယ်မှမလုပ်ဘူးဖုန်းကြောင်းတာဖုန်းကြောင်းမှနေတာဟုတ်တယ်မသိပါဘူးသက်တွေပိုင်းများကဘူးကွာအဲနောက်ပိုင်းကလားဟာကောက်ပါဘူးမမမမမမမဘယ်မှမကဘူးဩငါညီမသူ့ရောင်တုံးကြီးတွေ့ပြီးတော့ထူးဆန်းဖြစ်နေတာလားဒါတော့တို့ဘာကြီးဖုန်းကြီးကသူ့ကိုပုံစံသွင်းပေးလိုက်တာဟုတ်မသိလို့နော်တောက်မှန်ပါရဲ့ရပါတယ်ရပါတယ်ဟုတ်တယ်ညီမလေးရေဒီလိုသူ့လေးကလေငငယ်တော့အရန်ချူကြတာအဲ့ဒါနဲ့ဘာကြီးဖုန်းကြီးနေပြီးတော့သူ့ကိုငွေတမန်းနဲ့ဝယ်ပြီးမွေးစားလိုက်တာသူငယ်နာမရလေ25ပြရွှေသားဆိုပြီးနာမည်တွေ့နေတာဟုတ်တယ်ဟုတ်တယ်ဟိုကျုပ်ကလေ25ပြလို့မင်းရောမပတိရလို့မရှိဘူးဟုတ်တယ်ဟုတ်တယ်ဟာဝမ်းနာပါဝမ်းနာပါလေဝမ်းနာပါလေဟိုလေဟိုကျုပ်ကတမိုင်မှာတကယ်လုံးလို့ရမှာလားလေတကယ်လုံးလို့ရမှာကျမဆန်ရှင်ပြောထားပြီးွားရေဟိုအခုလည်းလေကျမဆန်ဘိုင်းနဲ့တခါလိုက်နိုင်မှာဆိုတော့စုဝင်မရအော်ရတယ်လေရပါလေမလေးခဏလေးစားလိုက်အင်းဒီတော့လိုက်လိုက်မယ်နော်အဲ့ဆိုရင်အဲ့ကနေပဲစနေလိုက်မယ်လေတော့လို့ရှင်ဝင်ခေါ်လိုက်ပါအေးအေးကောင်းတယ်ကောင်းတယ်စားမယ်ဟုတ်ကဲ့ဟုတ်ပါဆိုင်မှာအနောက်ပေးရတာတော့ကိစ္စမရှိပါဘူး။ဒါပေမဲ့အလုပ်လုပ်မဲ့သူကဒီဆိုင်ရဲ့စကန်လေးလိုက်နိုင်လိုက်လို့လည်းတော့ဟုတ်ကဲ့ဟုတ်ကဲ့ဆောင်းရှောင်းနေအားလုံးပြတ်သွားတယ်။ဟုတ်ပါတယ်။အမိညံတာလည်းသူတို့ပြရပါလိမ့်။အဲ့တော့ကာရင်ကရှင်ရဲ့ဆန္ဒကိုလည်းသိချင်ပါဘူး။ဟုတ်ကဲ့ပါမကြီး။ကျွန်တော်တို့ပြင်းပါပါကျွန်တော်ပဲတော့ခေါ်လာဟိုရင်လာတဲ့ကျွန်တော်ဆိုတာတရားခွက်သားချင်းနေလေဒီဆိုင်ရဲ့ကောင်းသတင်းတွေကိုလည်းကျွန်တော်တို့ကြားနေရတယ်အဲဒါကြောင့်ကျွန်တော်တို့လေးကိုစိတ်တက်ကြတာအားတော်ပါခင်ဗျာကဲပါဟာကျွန်မတို့ကတော့ဒီမှာလုံလုံတဲ့လူတွေအားလုံးကိုဒါစုလို့ပဲပေါ်ထားတယ်ဟုတ်ပါတယ်ဒါပေမဲ့လောက်ကလောက်စီကံစီကံဟုတ်ကဲ့ပါဟုတ်တာပေါ့ဘယ်လုပ်ငန်းမဆိုစီကံတော့ရှိကြတာပဲดาวโดนแล้วกันมาล่ะโอเคอมายก็ล้อเล่นเลยลากะไม่ไปเว้ยเนี่ยมีตาสุโลไว้ลงไว้ซาตะโบเนี่ยอสังขันธ์ได้เราเนี่ยจมเราจินัดมาเลยโดยจกก็อลงยืนเนาะโดยจกก็ไจ่ละไทอารมณ์เต้นจมพี่แล้วลงมาโยโย่ล่ะโย่ล่ะ
ဆိုတာလေတော့နည်းသိခံလို့ပါအေးပါအေးပါဟုတ်ပါတယ်နာမည်အရွှေသားဟောဟိုနာမည်အပြည့်ဆုံးတော့လေ25ပြားရွှေသားပါဘိုင်ဖုန်းကြီးရဲ့အကျုပ်ကိုလေငွေတမန့်နဲ့ဝယ်ပြီးငွေစားတာမလို့25ပြားရွှေသားလို့ပြီးရတာဟိုတော်ကြီးတိုက်သူခေါ်လို့ရပါလေဟုတ်ပါဘူးဆိုင်မှာမနဲ့ဆိုင်အတွက်ဈေးသွားလို့ရှိရင်နဲ့အစောကြီးထားပြီးဈေးလိုက်ဝယ်ပြရမှာတော့ဟာတော်ကြီးရဲ့တကယ်လို့ဘုန်းကြီးကြောင့်ပါလေအာရုံတို့ထားချက်လာတဲ့ကောင်ပါမနဲ့ဆိုကြီးထားရတော့ကောင်စာမခွဲဘူးရှူရှူရှူရဟုတ်ပါဘူးဆိုင်ရနေပြီးတော့ထမင်းတိုက်ဆွဲစားတဲ့အိတ်ကြီးရှိတယ်ဟုတ်ကဲ့အဲ့ဒါလေသူကြိုက်လိုက်တော့ပါနော်ဟာတော်ရည်ရလေရွာရုပ်ကိုပေါင်းရှောက်ပြီးစွန့်ခံလာတဲ့ကောင်ပါအဲ့တော့ကတော့ထဲ့မပြောနဲ့ရွာရွာလုတ်ပြမနဲ့ထားခံလိုက်ပြီးတာပါဟာတော်ရည်အဲ့ဒါမကူနဲ့ကျုပ်ကိုလေဘိုင်းပုံကြီးကပါလိုက်ခမင်းဆိုတော့အလကားစားလို့မရဘူးတဲ့ကျုပ်ကအဲ့ဒီစကားကိုသိတဲ့အထိမှတ်ပြီးတော့အလုပ်လုပ်ပါဗျာရွာရွာမင်းအလုပ်ခံလိုက်ဟာဒါပေမဲ့ဒီလားတော့စမ်းခံနောက်လားစားပြီးတော့လာစားခံရတယ်ကျေးဇူးတင်ပါတယ်ကျေးဇူးတင်ပါတယ်ကျေးဇူးတင်ပါတယ်ရောင်းကျေးဇူးတင်ပါတယ်ညီမလေးရေလောက်လည်းဒီမကြီးအရင်ကျေးဇူးတင်ပါတယ်ရပါတယ်ညီမလေးဟိုသူ့လေးရောနော်ညီမလေးတကယ်အပ်တယ်နော်တဆိုင်နဲ့တူတူလောက်တာဆိုတော့ဆောက်ရှောက်လိုက်ဦးနော်ဟေးငါတို့နော်မင်းစမင်တော်တရီတာနော်ဟိုစားသုံးသူတွေရဲ့ပကံနဲ့ဟိုမင်းတန်းနေစမင်လေးကြောက်ဟုတ်တော့ဘာလို့ပြောတော့လဲရှင်မစမင်မရှိတိုင်းရိုးလာရိုးလာတော့မှာအရှင်းလာလောက်ပါပြန်ဟုတ်တယ်ဟာနဲ့ပါပဲဟာဘာလဲဟာနဲ့ငါတို့ကြောင်လှဲ့တော့ဒီဦးကြောင်ကောင်းကြောင်နေတွဲနေဟေးခင်ဗျဦးကြောင်ကောင်းဆိုဘာပြောရလဲမင်းပုံစံကိုပြောတာဟုတ်ပါဒါကျုပ်ဘာကြီးခေါင်းကြီးထားပေးတဲ့ပုံစံနဲ့ကျုပ်ကနေတာဗျခင်ဗျမြင်မှာမဟုတ်ဘူးလားတော်မြင်ဘူးလားမြင်ဘူးတော့ဘွာဒါဇက်ထက်ပုံစံနေပဲဟဲ့နင်တို့တော်တော့လားဒါဦးလေးဖြူဖွေးရဲ့တူဒီရက်ကောထဲမှာလာနေတာနင်တို့ပြဿနာမရှာနဲ့ကိုရှိရပါ့မယ်။အဲ့နေနေ။ပြမယ်။ဒါရွာမဟုတ်ဘူးပြု။သွားလာလားကြည်နေနေ။ကျောဆိုလေးပဲဆင်ရှင်းပေါ့ကွာနော马里路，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 马里哦，我那里嘞，妈妈好，我不用你哈，我家爹妈爹没来嘛，这个嘞，第三样，这是妈的，这个没啊，这三样我比较喜欢的。妈，你妈都叫来讲地下，地下嘞，地下嘞，地下嘞，妈妈都叫来讲，我这个你还没有搞的，新疆的咯，我那三样比较喜欢的，我这个没有啊，万一碰见这个，我一等半天回不了，我咋了？阿姐，你那三样比较喜欢的，我喜欢啥子啊？咯，就中奖嘛，就个突突加加。ဘူးရတော့ခိုင်ခွဲမွေးတယ်သူပြီးတော့မွေးတဲ့နေရာလေဘုံထူးနေဆိုတော့ဘုန်းကြီးကရွှေသားလို့ပြေးလိုက်ကြားဘူးရမလားစနေဘုံထူးတော့ဒီမင်းမင်းကဘူးလေနာရီဘာဟင်းပါမလဲကောက်ဒီကောက်ဒီဟင်းကောက်ဒီဟင်းကောက်ဒီဟင်းတော့မရဘူးပြောကျုပ်တို့ဆိုင်မှာလေဟိုရှောက်ပြီးရတယ်ခင်းနေနေရတယ်ခင်ဗျာအဲ့ဒါကိုပြီးလို့ရပါလားအော်ဒီတော့ပဲ။အော်ဒီတော့မရလို့ပါဗျာ။ဟေးကြည့်ပါ။နောက်ကြည့်ပါ။ကြည့်ကြပါအမမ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 မရှင်ကရွာမှာပထမဦးဆုံးဓာတ်နဲ့ခွဲပြီးမွေးတဲ့သူဆိုတော့ဓာတ်ကပါလားဓမ္မလားဓမ္မမို့ပစိမလေးပစိနဲ့ခွဲချုပ်မင်းသိမှာပေါ့အမလေးရဲ့ဟိုဆီယံဝင်နေတုံးနေဟိုခွဲခွဲစိတ်တဲ့ဓာတ်နဲ့ခွဲတာပေါ့အဲ့ဆိုဘာလို့ရွှေဓာတ်လို့ပေးလဲခွဲစိတ်ဓာတ်လို့ပေးပါလားအမလေးလည်းမဟုတ်ဘူးလေဗျာအဲ့ဒါဒီလိုရှိပါလေဟိုကြောက်ကိုမွေးတဲ့နေ့ကဘုံထူးနေလေ
ဒါလည်းပါတယ်ပိုတူကူးလည်းပါတယ်ဆိုတော့ရှင်းရရွှေထဲလိုက်တာအဲ့ဒါကိုရွှေထားဖြစ်သွားတယ်ဘာလို့ရှင်းမလဲတေးတယ်ညာဒါလည်းပဲခံမဟုတ်မဟုတ်ဘူးအမရရယ်ဟိုကြောက်မရကြောက်ကိုမွေးပြီးတော့နောက်ထပ်၃နှစ်လောက်နေမှဆုံးသွားတယ်ဟဲ့လားပြန်မရွေးဘူးလားဟာဒါလည်းဘာရှင်းမင်းလဲတူများမမရလေစုံးမတော့ပြန်ပြီးလို့ဆိုတော့ तू ကတော်တော်မနှမျောတတ်တယ်ကြီးဟာမမမမလေမမရဟိုဟိုအပေါင်းဆုံးတာပြောတာမဟုတ်ဘူးလေကြောက်မရတေသွားတာတေတာကိုပြောတာ Sorry နော်ဒါဆိုရှင့်ပြရအောင်အဖေကအမေမတိုင်ခင်နေ့ကစုံးတာဟုတ်တေတာတေရတေတာအမေမတိုင်ခင်နေ့ကအဖေကတေတာမလေးမလေးရောလေပြောတော့ရန်ကုန်လူတဲ့နည်းနည်းမှလူစီမလဲဘူးကောင်းနေကောင်းနေပြောခါနေရမယ်တဲ့ဘောမလေးဘာမှမအောင်လေကြောက်ပါလို့ပြရအောင်ရှင်အဲ့ဒီစီမံအိုက်မိုက်ပါဦးကျုပ်ကနေသားကြာနေရှင်ရှင်ကဘယ်နဲ့ဒီမှာစီမံလဲဘူးဘူရှင်လည်းမသိဘူးအဲ့စီမံခီးထားလိုက်ပါဟာအမဟိအမရပါဘူးဗျာဒီမှာဆန်ရှင်ကလေကျုပ်ကိုအလုပ်ချိန်မှာသဘင်ုံတက်တက်ရဲထားဆိုလို့မနေ့စီးပြီးတော့ဒီမှာအုပ်စီမှာလိမ့်ထားတာဗျာဟာရှင်အဲ့စီမံနဲ့ခုခင်နဲ့လိုက်ပါညှက်လိုက်ဟာညှက်လို့ဖြစ်ပါဘူးကျုပ်ကိုလေဘိုင်းဘုံညက်တေချာမလိုက်တာဟိုဒီရောင်လုံးဝမဖြုတ်နဲ့တဲ့ဒါယောက်ျားတို့ဖုံးတယ်เนาะကျုပ်ကတေးတောင်တောင်ပြုတ်ဘူးယောက်ျားတို့ဖုံးလားอืมအဲ့ဆက်လို့ရမှာဆက်မလေးဘာလို့ပြောရလဲကဲညီမလေးတော်ပြီဟဲ့ဘာရှောက်လောက်လာလဲယောက်ျားတို့ဖုံးဆိုဆက်လို့ရမှာဘောဟိုးယောက်ျားတို့ဖုံးတာဖုံးတော့ဘောဒါကိုပြောတယ်ဒါဖုံးတယ်အဲ့ဆက်လို့ရတာဘောပြောရမှာဘောရှိရမှာမင်းကြောက်လို့ရတယ်ဟာကြည့်လို့ကြည့်ပါလေဗျာကျုပ်ကောင်းလိုက်ရမယ်ဒီမှာကြာနေလေကျုပ်ယူတော့မယ်ကြာတော့တော့မယ်မာစစ်ကြီးရလားပါလေမရဲ့ပြပါဒါလေးသုံးတန်တိုင်းခိုင်းတယ်မဟုတ်လို့ဆာတော်တော့ဆာနေငါ့ဘာမှထပ်မပြောနဲ့တော့နင်ကငါယောက်ျားအစ်စ်အောင်မေးလို့ငါ့ဖုန်းဆက်ပြီးဤကလေးကလက်ခံစကားပြောတယ်ဘာလဲအဲ့တော့နင်ကဖုန်းမဆက်ခဲ့ရလားငါဖုန်းနံပါတ်နဲ့နင်ဤချင်တဲ့ကောင်လေးရဲ့ဖုန်းနံပါတ်ကိုမှားပြီးဆက်လိုက်တာလားတော်အခုကနင့်အကြောင်းနဲ့ငါအားလုံးသိသွားပြီဘယ်နဲ့ဟဲ့ငါနဲ့အတူတူတွဲသွားတဲ့အချိန်မှာနင့်မျက်လုံးနဲ့နင့်အာရုံကငါစီမှာအောင်မရှိဘူးဘေးနာဖြတ်သွားတဲ့ကောင်လေးရေချောချောမချောချောနင့်အကုန်လိုက်ငန်းတာပဲတော်ပြီနင့်နဲ့ငါဆက်တွဲနေငါကငါလည်းဘာမှမသိဖြစ်တော့ဘူးအဲ့တော့နင့်ကိုငါဆက်တွဲဖြတ်လိုက်တယ်ဟာနင့်ငါဆွဆွဲနင့်ပုံနဲ့နင့်မနဲ့မှန်တဲ့ပြန်ကြည့်လိုက်နော်နင့်ဝတ်တဲ့စားတဲ့ပုံပြောတဲ့ဆိုတဲ့ပုံပြန်နဲ့ဘေးနားမှာလည်းတငယ်တွေအများကြီးဘာပြောလဲဘာပြောလဲနင်မရိုင်းလိုက်လားနင်ကစကားနဲ့လာပြီးမစော်ကားနဲ့နော်နင်အခုရှိနေတဲ့နေရာကိုလာပြီးတတ်ပလိုက်မှာဘာကူမှလာပြီးရောချမင်းနဲ့နင်ယောက်ျားမဟုတ်ဘူးလားနင်ပြောတဲ့စကားနင်တော်ဝင်မြည်ရဲဘူးလားအော်နင်ကငါ့ကိုစိန်ခေါ်တယ်ဘောဟာလားဒီမှာငါနာမည်ကိုနင်ပြန်ခေါ်ကြည့်လိုက်စမ်းရွှေရီဝိုင်းနဲ့အတိတ်ကောင်းနမိတ်ကောင်းနဲ့ပေးထားတာနော်ဘေးနားမှာဘဲတွေဝိုင်းဝိုင်းလဲနေရတယ်အဲ့တော့ဒီနေ့ကစပြီးနင်းနဲ့ငါရီစားပသူရင်ရမလဲစောင့်ကြည့်လိုက်ဟဲ့ဒါပဲအချောက်မရဲ့ကဲညီမလေးမာကြီးအကုန်လုံးကြားပြီးသွားပြီဘယ်နဲ့ကွယ်စော်မတွေးလို့ကြားကြားရရနဲ့ဝိတ်ကစားနေတဲ့လူကိုများအချောက်လို့ဆော့ဆော့ရတဲ့ကြံ့ကြံ့ဖန်ဖန်မာကြီးကလည်းဝိတ်ကစားတိုင်းမချောက်တော့ဘူးလားဝိမနေတဲ့အချောက်မကြီးမှတပုံကြီးကဲတော်စမ်းပါညီသူ့ကိုစိတ်ကုန်နေပြီဆိုလို့ရှိရင်တခြားနေ့လနဲ့အဆက်အသွယ်ဖြစ်သူများသားသမီးလူချိုးမြချိုးမပြောနဲ့ယောက်ျားလေးနော်ရှက်ရမ်းရမ်းလို့ရှင်ပြဿနာတက်သွားမယ်ဒုက္ခအကြီးကျယ်ရောက်သွားမယ်မိုက်ရလေအဲ့လိုအချောင်းမတွေကိုမကြောက်လို့စိန်ခေါ်လိုက်တာမိုက်ပါသိလို့လေအဲ့စော်မိုးထွေးဆိုတဲ့အချောင်းမကလေညီမလေးနဲ့တယောက်တွန်းစကားများလို့မနိုင်တော့မှ तू ကထိုင်ငိုသေးတာသိရလားမသိပါဘူးရှေ့ဟာကောင်းလေးတွေလုံးဝလေဒီလိုပဲတမျိုးမဟုတ်တမျိုးပြဿနာရှာပြီးတော့အဆက်အသွယ်ဖြတ်ခဲ့တာကြီးပဲဒီမှာညီမလေမင်းကလေးတယောက်ဖြစ်ပြီးတော့မျက်နှာများတယ်ဆိုတော့ကောင်းတယ်များအောင်မယ်အန္တရာယ်များတယ်မာကြီးကလည်းညီမလေးတက်ဆိုင်တယောက်ကြည့်ပြီးပဲပြောနေတာ哦ဟိုဘက်ကအကောင်ကြီးရောကောင်းတယ်များအောင်မယ်နေတွေ့လိုက်တဲ့မြတ်အကုန်လုံးငရှုပ်ငပွေတွေကြီးပဲအဲ့တော့သူတို့လှုပ်သမျှကိုငိုပြနေမယ်စာကိုကအရင်သူတို့ထက်ဦးအောင်တယောက်ပြီးတယောက်ချိတ်ပြနေတာလေမာကြီးဒါပေမဲ့ချွင်းချက်တော့ရှိတာပေါ့ကိုတို့တကယ်ကောင်းတဲ့လူမျိုးဆိုတော့တမျိုးပေါ့မာကြီးအဲ့ဒါဒီမာကြီးမသိပါဘူးအဲ့ဒါကြောင့်မလို့လဲမာကြီးကလည်းအပြိုကြီးဖြစ်နေတာသိလားအဲ့တော့ကိုကကိုအင်္ဂလန်ရှင်ရဲ့လှုပ်ပြီးရင်ထမင်းမြညာကူပဲဟိုက်စာအော်အော်ဟုတ်ကဲ့မမကိုကျမကိုသင်္ကန်းလေးပါလေပေးပါဦးနော်ဒါငယ်မှတ်မယ်
လေးလို့ဖနာကြီးနဲ့တက်နေတာဟောဟာကြောက်ကြောက်ကြောက်မနေနဲ့ငါ့ပဲငါဘာလို့ငါ့ပဲရမှာလဲခမားဟောမနီးလို့တက်နေမိတာလေဘာမှလည်းဖြစ်ပဲနဲ့ဒါပေါင်ချိန်စဲဗျချိန်ပြီးလို့လို့ရှင်တော့ပတ်စံပေးရမှာမချိန်ဘူးလေချိန်နဲ့လေခမားချိန်လို့160ဖြစ်နေတာဟာမချိန်ပါဘူးဗျာခမားလည်းမချိန်ဘူးဆိုရင်ခမားဒါဒီပေါ်ပါတက်လို့ဒီပေါ်တက်တာမဟုတ်ဘူးဟိုကျောကဟိုဗီဒီယိုကားကြည့်တာမမြင်လို့တက်နေမိတာဒီဟာစီးပွားရေးလို့ကျွန်တော်အလကားရတာလေပစ္စည်းမဟုတ်ချိန်ပြီးတော့ပတ်သက်ပေးရပေးပတ်သက်ဟဲ့လူကြွရုပ်ကိုမဆွဲနဲ့လေမချိန်ဘူးလို့ပြောနေတာယောပတ်သက်ပေးပါဟာချိန်ရောမချိန်တာဘာလို့ပေးရမှာလဲမပေးဘူးလားမရဘူးပေးပါဘာလို့ပေးမပေးဘူးပေးပါငါရှင်းပါညဘာဖြစ်လို့ကွာဒါငါငတ်တူပါမတ်တူကပေါင်ချိန်ပြီးတော့ပတ်သက်မပေးဘူးအာဦးလေးကျုပ်ပေါင်မချိန်ဘူးဟာဘီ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 ဟိုအဲ့ဒါကြည့်တာမတော်တော်ဆက်တက်နေပြီတော့ဗျာအာတိပြီတိပြီဒီလိုဒီလိုကန်းကြီးငတ်တူကလေဒီနေ့မှရန်ကုန်ရောက်ဟူတာတော်သားတကားမရောက်ဘူးအဲ့ဒါကြောင့်ပါဟုတ်ပါရောက်ပါအဲ့ဒါကြောင့်မတွေ့ဘူးလားလေရှောက်ကြည့်ပြလေမတော်တဆတက်နေမိတာပါနော်မရဘူးပြကျွန်တော်စီးပွားရေးလုပ်နေပေါင်ချိန်မင်းတော့ပတ်စံပေးရမှာဟာမချိန်ပါဘူးလို့ပြောနေတာဒုက္ခမရှိပါဘူးငါရှင်းပြပါမယ်ဟိုမင်းလိုက်ပြီဘယ်တော့ပေးရမှာ500 500 500ဟုတ်တယ်အများကြီးတာဒီလိုဒီလိုလုပ်ပါလားဟို तू ကတကယ်ချိန်တာမဟုတ်ဘဲနဲ့900ပေးရမှာဆိုတော့လေဟိုတို့နှစ်ယောက်ကတကယ်ချိန်လိုက်မယ်၃ယောက်ပေါင်း900ထားလိုက်ဟုတ်တယ်မရဘူးဟာဘယ်လိုပါနေပါလဲ။ဟိုတော့ပေါင်း900ထား။ဒီရောက်ပါဈေးဦးပေါင်းပြီးပါပြီ။ချိန်လိုက်မယ်လေနော်။နော်။ဘယ်လိုပြအောင်ချိန်များ။အာနာ။ဘာဖြစ်ဘာဖြစ်လို့နေအောင်တက်မှာလဲဗျ။ကျောပေါ်မှာပေါ့။အော်မို့စောက်ကြည့်နေတယ်လေ။တို့လင်မင်းကဒိုင်တူတက်နေကြမလို့။ဟာပြောလား။မဟုတ်လေ။ကားတွေဘာတွေပေါ်ပြောတာပါ။ဟုတ်လား။ချိန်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 ။အဝတ်ရှိ။အဝတ်ရှိအဝတ်ရှိ။ဟမ်။ရရရရရှင်းစစ်ရှင်းစစ်။အမရှိ။အဝတ်ရှိနော်။အေးအားချိန်ပါမယ်။เดี๋ยวนะเซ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 เดี๋ย
ฮะนี่เลยเมียโหอดีบดีทมิ้นสายอ่ะมุล่ะโอเคอ่าไอ้อดีบดีทมิ้นสายอ่ะนี่งาอิญโนอ่ะจ่ายซ้วยซาละแกอ่ะกว่าโอ้โหเลยงาเนี่ยไม่ยิ้วซวยยิ้วเลยเว้ยจกก็ดูติ๊ดอ่ะยอดน่ะไม่จ๋าดีอ๋อเอ๊ะๆงาเนี่ยไม่เล่นเนี่ยมาคี้ซ้วยนี่เปลี่ยนยอดล่ะมิ้นสายชิโอไปบ่เล็ดส่องนี่ตรงปาล่ะดิโอ้มาตึกอ่ะตั้งเนี่ยได้โอเคเอ้เมียอะไรอยู่ตัวงาเอาไล่เด้อลูกเนาะมิ้นโนสายชิโอไปบ่เล
没钱了，别给，那别给啊！我听说黑的吧，冒。哎呀呀，明天再约你来干活。 哎，金龙！哎，金龙！把给他来。哦，陈院长，别买这场比赛了，这个不来吧？把我那场比啊？我那边来，俺这屋里也来。啊，你妈的，都陈院长这回来了，那场比赛的，啊，这个不来吧？哎呀，有有老母奶奶呢，俺爷是看我放下来了。嘿，那叫母奶奶。么么么么，快来！哈，喂，嘿，别我来。 俺家人，俺家人，俺家人，谁来的？你俺怎么当初啊？啊，对啦。我搞不着耶，俺就说的，叫我第三天没有，第三天下午不要了吧，容易，第三下午不要了吧。第三天没来的，一般我一天能打，他老第三天，俺老等他来了。他俺爷，我说他，先给我姑妈叫来的，不要，里面多啊嘞，不放在这里，俺家里头领导家奶奶留啥，听奶奶呗。你给我个他妈大哥，你叫别名。 都老牛，能看来？俺不干了，不来了。俺老没见来。呀，就说别嘛。没有没见，你那是。俺老没老板的，俺爷，等你长大嘛，就怕不落回来吧，喏。等上班再没，要出来等家啥时候就回来。你在嘛，都老老活着，等你还表妹家的时候，等你爸家回去吧。等你表妹爸没喏。是嘛？叫俺，你去看奶奶喏。俺让俺送家的奶奶看，你见喏。你过来。 我跟你说，就嘛，必须认识了嘞。俺那屁股就看嘛，对，但是嘛，就骂了我妈了，就骂我。给，就来人，撇皮嘛了，爸妈谁在家里呢？俺老说，这苦毛的苦，帮了我妈呗。就来了，就来俺老弟了，宝贝。 他们叫我嘛，不会在屋下里路过来，别多少，就没进来过呀。哈，到了屋下我里边里，这家伙往里头了，把我们的地他们那他们家伙拉不要，连一万的路边。都说嘛说呢，俺老朋友他们那破大的路边里了。哎，宝贵，把文件啥的困难处都让我铺，俺家么俺都来自地产嘛，路然后小路面铺，阳光嘛路旁走。好不好呀？小马说呢，小马我本来白白白白。 这路明天就人面了，我边没有面了啊！你妈别好了，别别胡说，来来来，不都是忙的不的，面哪里来？哎呀，我没有走呢，叫起来让搞那边。哈哈，哎，好的好的，哎，那位，去米店啥嘞？去米店呢？搞那些的路，我们搞那些，俺都来，我们要干啥路吧？那到了你他家，他妈吧。嗯，就这里，就来两米的，麻烦你了。 小马说：“朋友的嘛，意思呗，把俺的爷们没事，像我们有来了没嘛呗，尽量啥啥不要，要你呀这边。”哎哎，宝贵，大家都来，我爸这这穷的地方，我怕俺妈生意没得呢，明天别拿路线的，明天路口都养路，太不要命没，喏，我把明天没啥病的。啊，别啥好嘛那边，钱别的多少呢？叫我俺的三鲜，俺爹忙着了，哦，爷爷都来干嘛？干嘛了？没要，叫我爸妈来不就来？ 给吧，乖，都让我们叫你多来叫没？来，他们到啥没？来，生意没得来，来，我们来。妈妈，你出门没那个人呢？我变了，你有我不拿。你的裤子太差不啊？哎呦，脚脚的多啊，膝盖差不多啊。哎，脱的皮。 มาดูเรื่องละคุยเนี่ยเจ้าว่าอยากทำอะไรไม่ได้เปล่าเนี่ยโอ้โหเราไม่เช่นนั้นเลยอันนี้ก็บ้าเออลูกเราไม่เปล่าเนี่ยช่วยวันเอ๋อนิ่งเอาเด็กเส้นเงินเอาเงินลูกงาปลุกปลุกลูกอ่ะนี่เลยเด็กคนนี้เราเป็นคนละเอ้ยเขาเด็กเอ้ยเราอ่ะเนี่ยงางาลูกเป็นเรื่องละคุยเนี่ยชีวิตดวงเงี้ยเดียวลูกเช่นเงี้ยได้แต่แค่จะเนี่ยเอ้ยมาไปไม่ได้ขอรีเลิกเช่นเอาเอ้ยมาไปลูกเราไม่เปล่าว่ะโอ้ทำไมเนี่ยนี่ชอบนายจ
ကျောင်းနင်းလို့ရွယ်လူငယ်တွေအပြင်မှာလမ်းနေရချင်းနင်းကအိမ်မှာတယောက်တည်းကုန်ရတာပေါ့နင်ကလေငါနဲ့နှစ်ယောက်တည်းအတူတူသွားလို့ပြဿနာဖြစ်နေတာမှာငါ့ကိုထားပြီးထွက်ပြေးချင်တာနင်တတ်တီကိုငါသိတယ်တတိနေရတော့မဟုတ်ပါဘူးကွာပြဿနာတစ်ခုဖြစ်ရှင်းရလွယ်တာမဟုတ်ဘူးကွာ
โอ้ง่ายอย่างง่ายไปสิเขาเองมองเห็นใช่ไหมก้าวหนึ่งก้าวหนึ่งนี่ไอ้ลูกตัดตีจังนายจังมันนี่อันนี้ช่วยมางาเดียวได้อุจจาระพิษตัวนี่ลาเมสูรุงาตั้งยังจีนยังคอมันท้าบุนี่มันลาที่บุษวาเลยงาจีนเนี่ยว่าฟงเรื่องมันสักไอ้มางาเดียวถ้าเปลือกเนี่ยมันเนี่ยซีน่าจีนไอ้หลอนเนี่ยงาเสียงนายงาดาวมันมาเลยอ่ะไอ้เนี่ยจะเกิดพัลลุมยาหรือเปล่าฟงเสบูจ้าเลยลี ผมว่าไปวิ่งกองว่าลูกอาทิตย์มุ่งจะเอาเลยเนี่ยเปลี่ยนเนี่ยไอ้ฟงเนี่ยเสียไม่จริงเอาเลยงั้นไปไม่รู้ว่าเราคุยหรือเปล่าเนาะเนาะเนาะน้าจะว่าไปเนี่ยงั้นเราว่าคุยเนี่ยเราตัดตีจังเลยดูว่างั้นเราจะว่ามันพิเศษไอ้หรอทีนี้สามีเนี่ยเงาแบบเป็นเนี่ยหรองั้นไปก็เราเชื่อเนี่ยเนาะงั้นฟงเนี่ยมาเชื่อเนี่ยฟงเนี่ยมาดีอาลองพิบไหล่เนี่ยงั้นเนี่ยเปลี่ยนไปตบเบาๆละ ตลอดมาปัจจุบันช่วยช่วยมาคนเนี่ยไม่ใช่ใจเย็นเลยเฮ้ยเอาไม่ได้ไม่เพ่มากระซ้ายไม่นั่งรู้แล้วกว่าอันนี้เรื่องบุบบ่าวใช่ไหมแต่ในที่นี้เป็นเรื่องของความรักเหรอเฮ้ย ดูสูระปองเต็มมาเองไม่บอกว่าแบบเจ็ดเด็กกว่าพี่รู้มีอะไรน่ากันเราเนี่ยลองก็ทำดูหนุ่มยาวโอเคครับน้องมาพิสูจน์เลยเฮียมีงาหัวอายุสักห้าร้อยปีแล้วเป็นนักการศึกษามีงูมาไม่ยุ่งน้องเนี่ยเฮียมีอะไรเป็นสัญลักษณ์ก็จะดูมันเล่าเองมีอะไรจะได้ดาวแบบเจ็ดตัวเราไหมเนาะไอ้ที่ดูมันพิสูจน์เอาเสียเลย จะนั่งกูจะนั่งเที่ยวมาเฮ้ยตัวเราเมื่อไงตรีไปบอกมีอะไรนั่นแหละค่ะที่ลูกก็สามีสวยเฮ้ยงั้นว่าจะเชื่อแค่เชื่อเฮ้ยแล้วจะตัดหรือเปล่าฮะคนรวยเป็นอะไรล่ะใช่ใช่แต่ตัดหลานอะไรเนี่ยเลือดเดียวกันเดี๋ยวก็ดูไปเปล่ากูไม่ได้กูบอกรู้เลยแค่กับพี่รู้เลยอันนั้นไม่มีสิ่งอะไรช่วงกลางวันมาเลยเขาเลยเสียจีมากูยิ่งต้องอยู่แล้วเฮ้ยเพื่อนกัน ดาจะนอตูใช่ไหมมังสวีดาเลยบุดดูยังเสียเลยเสียว่าชอบมาจะนอตูปีนี้เดี๋ยวนี้เนี่ยปวดหัวจังโอ้เสียโยดาเนี่ยลุลุ่นเนี่ยมันจะนอนอามาขนาดเสียยามาเดียวดูยังดีเว้ยเล็กขนาดมาบ่โอเคโอเคไม่ได้กูรอชีเนาะปีนี้เดินสุดโลกต้องเสียก็สนุกอย่าดีอย่าเสียเอ้ยไม่รู้จุดทางไหนมาเลยเนี่ยยาบาร์เดียวเสียกูรู้เล็กขนาดเว้ยจุกจิ้นสุดที่เนี่ยบีเฮ้ยชิดา เดี๋ยวเราไปดีเดี๋ยวไม่ดีมาลุลุ่ดจิ้นสุดที่มาเดียวเราไม่เหมือนเราไม่เจ้าบ่าวเจ้ากูใครหนักกันเจ้าก็ลุลุ่นเนี่ยที่อยู่กูอยู่เจ้าไม่เลยมาแล้วสิเดี๋ยวกูเดี๋ยวกูดูกูตลอดทุกคนทำอยู่เจ้ากูส่งมาป่ะเจ้าหนักกันมากกูยาวไปเลยกว่ายาวไปดูเลยไม่ดูว่าตัวอะไรเนี่ยดูปงจะเนี่ยเราจะช้าดีไหมเจ้าเนี่ยดูอ่ะเสียค่าจีที่เดียวปุ่นดีไหมเก๋ไม่ดีมาหนีกันหรอกเนาะเอาการสวยอะไร ยังยังไม่หัวเลยมาละยังยังจะคุ้มอยู่เดี๋ยวโอเคเดี๋ยวเชิญชิลุนี่สวยเลยโอเคมาไปอุ้มมันเลยอาดูเลี้ยมากูบอกเราไปอย่างนี้มีกูเลยส่งลูกชิ้นเลยรอเลี้ยงยามีอะไรก็ข้ามาจะได้กูช่วยทำชิบะอ่ะกูฮะเอ๊ะอาว่าเลยบ้าเลยมาไอ้น้องสิมีกูเป็นอะไรยาวไปมาบ่เมียเอเชียมากรุกรุกตาไป โอ้จริงๆเดี๋ยวฉันก็ติดใจเรื่องอะไรนะเดี๋ยวมาดูยันนี่มันพี่จะบ้านเนี่ยทำไมเอซี่ทำแบบนี้พี่พูดอะไรหมดพี่เนี่ยวะเอ้ยอะไรล่ะดูเลยว่าชอบไอ้สิ่งนี้อะมาพี่ไปยิ้มรู้ว่าไอ้หนูว่าชอบไปเนี่ยแต่ที่กูชอบตัวไหนไม่ยิ้มสิ่งนี้มาพูดอะไรไปล่ะเออว่าไปยังคงซานเลยนะจ๊ะเฮ้ยยี่ห้อนี้นั่นแหละฮะเฮ้ยโอ้ย ใช่ไงไหมอุ้ยใจเด็ดไปเลยทำไมใส่ยูล่ะอ๋ออาจารย์นี่บอกไม่รู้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 ไม่รู
တဲ့တင်ကောင်းနဲ့လာပြ။ကျုံးတဲ့တင်ကောင်း။ဘာများလို့ပြ။
တော့ကိုရှင်ကအလုပ်ဖြစ်သွားတဲ့ကိစ္စလေအဲ့ဒါဆန်ရှင်အန်နီကိုကျမကလေပြင်းချင်းပြောပြီးတော့အန်နီကရှင်ကိုအလုပ်ပြန်ခံမယ်အရှင်မကဘူးမင်းလာကူပြေးတော့လို့ကျေးဇူးတင်ပါတယ်ဗျအဲ့မှလေကျအခုတော့နေဝါရှော့လောက်ကိုပို့ကြိုက်တယ်ဗျအဲ့လောက်ကယောက်ျားလေးနဲ့လည်းပို့ကြိုက်တယ်ပြီးတော့ကျုပ်ဘွားတို့လည်းတန်းတန်းရှိတယ်ဟုတ်တယ်မလေးကြည်စမ်းငါတူလေးကစဉ်းစားတက်လိုက်တာဟင်းနေဦးနဲ့နေတခြားစီပဲငါဩမိမလည်းလေမင်းရတယ်ဒီမှာအဲ့လိုစဉ်းစားခဲ့လို့ဒီမှာကျုပ်ကမလို့လားအဘလားမင်းအဲ့ကျုပ်စာရေးစားပြီးတော့ဟာဘာလို့ပြောတာရှင်းမလို့ပြောတာအဲ့ဒီလောက်စာရေးစားပြီးတော့ပြောဆိုစအဲ့ဆိုရင်ကိုရှေကဆမ်းမအလုပ်ပြန်မလို့တော့ပေါ့မဝင်ပြီးဖို့တော့ညားတယ်ဗျာသူကျုပ်ဒီဝက်ချော့လုပ်နေမှာတော်တော်လှုပ်ရှားရမယ်လို့စဉ်းစားထားတာကြည့်ကဲငါတူလေးရယ်ကိုစိတ်ကြိုက်လို့ကိုလှုပ်ရှားမြမလေးရလည်းရောက်တော့ရောက်ခဲမာကြီးတို့နဲ့ထမင်းတူတူပဲဟေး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 မင်းပါစေထမင်းမစားတော့ပါဘူးဟာမစားတော့ပါဘူးလေခင်ဗျာလေဒီမှာကျုပ်တို့အိမ်မှာအရင်ကောင်းပါလေဗျာဝက်သားနဲ့မြင့်ချင်းဖဲဦးကျော်ငါးကျော်ချင်းသူပကံတော့ယုံပြီစားပါအာမလာနဲ့စားတာစားဟုတ်တယ်မလားစားဖို့စားမစားနော်ရှင်ရှင်တော့လို့ကျေးဇူးစားပါစေစားတော့ရွှေလာကြီးငါတိုက်တာအေးဗျာကျုပ်လည်းရန်ကုန်ရောက်ထီကပေါင်းစရာတငယ်ချင်းဆိုလို့အရက်ထဲကရင်လာတယောက်ပဲရှိတာဗျာအာမင်းကလည်းကွာပေါင်းစရာတငယ်ချင်းရှာလို့မင်းကလေးမှပေါင်းရလားကွာခမရလည်းသူတယောက်ပဲတိတာဟိုးဗျာပြီးတော့ရန်ကုန်ရောက်ချင်းလောက်ရတဲ့အလုပ်ကလည်းကြီးုံးလေထမင်းလိုက်မှလောက်ရတာမင်းကလေးတွေကြီးပဲအခုမှခင်ဗျားနဲ့ဆုံသွားတာကိုမနဲ့ဟင်းခင်ဗျားတော်တော်သဘောကောင်းတဲ့လူပဲဗျကျုပ်မိတ်ဆွေတည်ရတာကံကောင်းတယ်ဗျမင်းကအဲ့လိုသဘောထားတယ်ဆိုလို့ရှင်တော့ငါပဲကဟိုလှုပ်ပေးစရာရှိတယ်လှုပ်ပေးရမှာပေါ့ကွာဗျာလှုပ်ဆက်မှာကျုပ်ကိုကူညီဆမ်းမှာဝက်ရှော့လုပ်နေပတ်သက်ပြီးတော့ကျုပ်မသိတာတွေမတက်တာတွေကျုပ်ကိုသိမင်းဆမ်းမှာခင်ဗျားကိုကျုပ်ဆေးရတင်ပါတယ်ဟာနင်းကွာမင်းဝက်ရှော့လုပ်နေတော့မင်းကြီးဝါမှာပေါ့ငါဝက်ရှော့အလုပ်မှာ10နှစ်15နှစ်လောက်ရှိပြီ။ဘာမှကြီးဘူးဒီပုံစံဒီပုံစံ။ဟုတ်လား။ကျုပ်ကတော့ကျုပ်ဦးလေးပြောတဲ့စကားကိုအဟုတ်မှန်နေတာဗျ။ဦးလေးကပြောတယ်။ဝက်ရှော့အလုပ်ဆိုတာဘယ်တော့မှမတိမ်ကောဘူးတဲ့။ကားတွေရှိနေမြန်မင်းထမင်းစားလို့ရတယ်လို့ပြောတယ်ဗျ။ထမင်းမဲစားလို့ရမှာလေ။တခြားပစ္စည်းဥစ္စာဘာမှပိုင်ဆိုင်လို့ရမှာမဟုတ်။ဘဝမှာချမ်းသာဖို့လိုတယ်နော်။ခင်ဗျားပြောတော့လေဟုတ်တာပဲဗျ။အဲ့ဆိုရင်ကျုပ်ဘုရားချမ်းသာအောင်ကျုပ်ဘလို့အလုပ်မျိုးကိုလုပ်တဲ့ခမကျုပ်ကိုအကြံပေးသမ်းမအောင်ငါစီမှာဆက်သွယ်ရှိတယ်နေဆက်ကတတိတယောက်ရဲ့မန်နေဂျာရန်ကုန်ကိုရောက်နေတယ်နေဆက်ကတတိဆိုတာဘာကိုပြောတာလဲဩနေဆက်မှာလုပ်ငန်းကြီးတွေလုပ်ပြီးချမ်းသာနေတဲ့လူကိုပြောတာဟုတ်လားအေးသူ့အတွက်ချမ်းသာတာကိုကျုပ်တို့နဲ့ဘာဆိုင်လို့လဲဩအစ်တထေးစီမှာအလုပ်သွားလုပ်မယ်သူ့လိုပဲချမ်းသာမှာပေါ့ကွာဗါလေကျုပ်တို့ကအဲ့နေဆက်ကိုသွားအောင်မလားဒီဟုတ်တယ်အရင်ဆုံးမန်နေဂျာကိုတွေ့တယ်ပြီးရင်သူ့ကိုဆိုင်ဆိုင်မှာအက်ခံတယ်ငါတို့နှစ်ယောက်အလုပ်ရဖို့အတွက်ကိုသူ့ကိုပြောမယ်တထေးကို तू ပြောရင်တခုနဲ့ခမရဗျာအဲ့ဒါမြန်အဲ့မန်နေဂျာဆိုတဲ့လူကိုဒီလိမိတ်ဆိုင်ကိုခေါ်လိုက်ပါလားအာဒီလိုပုံကူမျိုးဒီလိမိတ်ဆိုင်နဲ့အက်ခံလို့ရမလားစားတော့ဆိုင်ကောင်းကောင်းတခုမှာအက်ခံမှာဖြစ်မှာအဲ့ဒါကျုပ်ကဘာလုပ်အောင်မပစားရှိလားပစားရတော့ရန်ကုန်တက်လာမယ်ဆိုတော့ဟိုဘာကြီးဘုန်းကြီးပေးထားတဲ့မိုးဘိုးတွေကိုဆူထားတာအဲ့ဒါယူလာတော့ရှိတယ်ဘယ်လောက်ရှိလဲ4-5000တော့ရှိမှာပေါ့အဲ့ဒါဆိုရတယ်ဟင်ဟာခင်ဗျအဲ့လိုတော့မလုပ်နိုင်လေဗျာဟိုအဲ့ပစံကျုပ်တသက်နဲ့တကူဆူထားတဲ့ပစံသူများကိုကြွေးဖို့မှမဟုတ်တာပြီးတော့ကျုပ်နောင်ရေးအတွက်ဆူထားတာဗျာအာမင်းစီကအပိုင်ယူမှာမဟုတ်လေကွာငါစီမှာဘိုင်ပြန့်ဆိုလို့မင်းစီမှာခဏချေးတာငါတို့နှစ်ယောက်အလုပ်ရဖို့အတွက်ငါရင်းရမှာလေအဲ့လိုလားဟုတ်တယ်ဟုတ်ပြီးရင်ခင်ဗျားကျုပ်ကိုပြန်ပေးမှာလားဩတရနေ့ကနေပြီးလို့ရှိရင်မြို့ငါပြန်ပေးမှာအဲမန်နေဂျာရှိတုံးလေးငါအက်ခံပြီးငါတို့နှစ်ယောက်အလုပ်ရဖို့တော့ပြောရမှာအဲပြီးတော့ဗျာအဲ့ဆက်ပြီးမယ်ကျုပ်ဘယ်လိုယူခဲ့ရမလဲဟိုနေ့ကနေယူခဲ့ကွာယူခဲ့မှာဗျာဟာရှူလာပစံပါလားပါတယ်ခင်ဗျားလေးဦးလေးတို့မသိပါစေနဲ့ဆိုလို့ကျုပ်မှာဟိုကိုပစံကိုပြန်ခိုးဆိုယူလာတာဗျာခဏတရနေ့တော့ပြန်ပေးနော်ဟောစိတ်ချပါကွာပစံလာငါလည်းမန်ဂျာနဲ့ချင်းသားနေသွားမယ်ဟဲ့လေသွားအာလာစမ်းပါကွာငါ့ရဲ့
sih lah. Nanti wei, jauh ke lor, jauh ke lor. Masih apa sih wei, lecuyi wei mah. Jauh ke lor, lor. Jauh pasien ni lecuyi, jauh pasien ni. Jauh pasien ni lecuyi wei, lor. Kau tu lecuyi wei. Aku ni nasi lekang. Hei, aku ni. Jauh tu kosong mah, lor tu lor lekang. Aku pasien ni lecuyi wei, lor. Jauh di mana hari ni? Aku beli tuan tuan mah, lor mesti lor. Aku ini mah pasien ni lecuyi wei, lor. Kau si cemas dah bodoh, si yang cemas lagi bukan lah. Yo, dah. Nanti saya beli. Balu apa mana? Zui Zui cakap tadi malu. Di mana tadi je ni? Macam ni apa tadi? Ngai malam tadi ni. Eh, ngan ni Zui Zui bawa cikin. Ah. Hai, hai, mula mula. Umi nak umi zin ni opi yang tau. Oh, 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 Bai mai mama mesti naik menaik. Menaik, menaik, menaik. Tolong bai. Cepat buat tu biar jauh kita. Naa nuan tu dah jauh jauh lepas. Naa ni yang tuan tu cuma itu jauh lah. Baik. Baik. Tengah tadi orang jauh, ngah lu cuka je. Akang dah nong, ngah lu minyak ni ni bai, ngah melu je orang. Di kene ya, bahagian lu minyak tinau. Baik. Ho bai juga lu deh, alam deh ni kene. Mata kene. Betul. Cepat. Apa? Bai mai ye, oh. Tuli, papa pun dah lalai. Kakak ya lalai, kau dah lalai. Di kau ni dah lalai. Tuli, di mana dua kali rosul ni ya, no? Tuli apa le? Mojo apa sih ini, hala? Hei, Tuli, ni mau mojo apa ni? Siapa ni le? Kau tak be, kau cerita le. Dia ada ni le, siapa ni? Oh, lu ada. Tapi ni kau cerita, mai suri lu le, tiada ya. Kau cerita aje, lo lo buat tempat saya mah. Tapi ada tuan sana ni. Oh, dah so mungkin saya ni bo. Je, aku apa perlu so ngaji ni? Tung jangan ni mobil. Eh, apa tung jangan? Jo, luli kan ni mobil. Ba, di kiri mah. Hoba. Hei, hoba luli. Zakau so, nak lu sama. Jo, siapa ni? Di lo. Hei. Di awal ni naik surat kau ngah, cincin bapa tak sama siap ni. Bahamau dah pesan ni nama tu mulu. Ibu, ini kau tu kalau bahamau dah pesan mau ya. Cukup tu kalau ni, cukup terlalu masanya betul yang surat dia pesan. Kau ya, cukup baik pun ibu dia mau beri cukup surat lah ya. Ibu, tui dua kali, tui ni mah tui tadi. Lepi, tui mana mah punya kau cuci lagi. Kau ni, eh, mau beri. Mudah mana mampu nello beli awam? Tiap hari lu beli lu mihal ni, tuai mana mampu nello beli awam? Lainnya lu mahu beli ni boh, lu lu beli. Hau bah. Ni aku yang awak sekarang ni dia, tu nama mana lewau? Kau dia. So, ayu macam mana? Lu mahu duduk? Ini ni, lu buat. Keba, tu le, lu mahu cium soalan, mahu ni lo. Tu le, lu kai nara soalan. Dah le, tu le, lazau sajeng lu kai nara mau bu. Tu le, yang kau mahu duit le, lu kai nara. Kau baru duduk. Jauh di sini leh yang ni, di ini mungkin lalu jam aku mahu tu, yo, kurang mana ni, dia mesti suai yang wain dua lalu, aduh. Ah, mesti suai yang wain mana, suai yang wain mana. Ini leh dolly leh, suai yang wain, mesti suai yang wain dua lalu, aduh, kau ni lo jauh ini jauh lah. Iba, tu milih dolly lo, jenis tu mana tu milih, no. Siapa leh ni, mesti yang suai ni, kau ni. Iba, iba, iba. Tuan ni, siapa ayuh saya mana lalu tu, cakap apa lalu lepas ni apa? Jauh, lalu lalu apa mana, jauh ni. Iba, jauh mesti dia lebih ni, jauh mesti dia lebih ni. Aso, saya cuma ada kumain. Saya tiba pemain ni nampak tapi abu sudah. Malih, toda ba, toda. Abang ni nampak bimui lah. Dah nak kau bimui aso? Abang je. Malih, bahari show kau ni. Oh coba, abang ni nampak lebur ni sih elok lah. Alah. Bahari kau ni caw ni abang ni sebenar ni. Alah caw dah yai ber. Caw kau ni jeda panding itu biasa lah. Aku kau ni, abang ni tu panding pun ni ali. Malih tua ji ya, tua ji. Cuma mama tua dah. Caw lebur macam. Oh, malih. Jauh mana bahannya malih ya, jauh tak kau seni ni lu apa ya? Mama, hebat, hebat. Elok,
ရှင်ကတစ်ပင်နဲ့ပတ်သက်ပြီးကျွမ်းကျင်နေဆိုလို့ရှင်ကျမရှင်အလုပ်ပြီးလို့ရအလုပ်ဘာလုပ်လဲတစ်ပင်ခေါ်ရမယ်လေမာလီထောင်ကြမှာပေါ့တစ်ပင်ကုန်ထောင်သုံးလာရတယ်မာလီကျမရှင်ပြောအောင်နောက်တာကျမအဲ့လိုခိုင်းမှာမာရှင်ရတယ်သူကအဲ့ဒါဘာလုပ်မလဲအမ်ရှင်ကကျမရဲ့အိမ်ကတစ်ပင်ပန်းမင်းနဲ့ရှင်ကပြုစုရမယ်ရှင်ဥယျာဉ်မှုကြီးပေါ့ကွာနော်အဲ့ပြီးတော့ရှင်ကိုကျမလာစားပေးမယ်တကယ်ဟာလုပ်မှာပေါ့မာလီရလေလုပ်မယ်ကောင်းတယ်ကောင်းတယ်မာလေးအဲ့ဒါဆိုလေဟိုကျုပ်ဘယ်သူနဲ့မှလည်းမတွေ့ရတော့ဘူးကျုပ်နဲ့အပင်လေးနဲ့ပဲရှိရတယ်ကောင်းတယ်ဗျာတော်လေးကျုပ်အဲ့ဒီအလုပ်ကိုလက်ခံလိုက်ပြီလုပ်မယ်အေးမင်းသဘောပါမင်းသဘောပါပဲနော်မင်းပဲအလုပ်ထွက်ခြင်းလဲမင်းပဲအလုပ်ဝင်ခြင်းလဲမင်းပဲတော်လေးရတော့လေဒီသမီးလေးကိုထပ်ပြီးကျေးဇူးတင်လိုက်ပြီရပါတယ်တော်လေးရဲ့သမီးကကူညီရမှာပေါ့ဟောပြောတော့ကဦးရင်မူတဲ့ဘာမှမရှိတဲ့ဦးရင်ကဘယ်နဲ့ပေါ့မှုရမှာလဲဟမ်သူ့ဘောက်မရှိရှိတဲ့ပြင်မှုရမှာမင်းကမှုမယ်မင်းကမှုမယ်ဟဲ့ဒီမောက်ကလည်းအောင်မယ်မောက်ကမျိုးရလာမဆန်းနဲ့တော့သေသွားရလာအောင်မယ်ငါနေတဲ့အတိုင်းဝမ်းကိုကြည့်ထားလားမင်းလိုကောင်းမျိုးငါစရင်းနဲ့ကတော့မကျေရရင်ငါစီးနော်။ဒါကတော့ဘုန်းကြီးကပါပိတ်လိုက်လို့ရန်စောက်ခံလို့ရတယ်နော်။ဒါမှမဟုတ်မကျေတဲ့ညတို့ကျွဲလာမှန်းလိုက်လို့ရတယ်။ရပါလား။ညတတိရှိမှန်းလိုက်လို့။တို့ခုံးလို့လာရတယ်။နော်။အေးတကားစင်းနေတယ်ကွာ။ကောင်ကူလန့်ပါလေဗျာ။လန့်အောင်ကျမသရေလား။မဟုတ်ပါဘူးမဟုတ်ပါဘူးမဟုတ်ဘူး။ထိန်းနော်။ထိန်းပါထိန်းပါ။စိတ်သာရှင်းစောဖျားဟောတယ်နော်။ဘာလာပြောနာဟမ်။ဖျားဟောလေစိတ်ဆိုတာလွတ်မထားရဘူး။အလိုလိုက်ရင်မှားတတ်တယ်။သမားပါလေဗျာ။ငငယ်ယူရနဲ့ဟိုဝင်းနဲ့ပါလိုက်ရင်ဘာ။ဘယ်လိုလဲနော်ကျုပ်ခပ်ခမ်းမောက်တော့ခေါ်လိုက်ပါနော်ခင်ဗျာ။စကားပြောရင်လူနားလည်းအောင်ပြောနော်ဒီမှာတင်းနေရလောက်လိုက်မယ်။မတင်းပါနဲ့ဗျာခင်ဗျာတယောက်တည်းစိတ်တွေဆိုဒေါသတွေထွက်တော့အဲ့ဘယ်သူနဲ့ဘာဖြစ်နေမှန်းမသိလို့မေးတာပါ။ရှင်ယောက်ျားတံနဲ့ဆက်စုလိုက်လားရှင်ကျမရဲ့အလုပ်ကမလေးကျမကတော့ကျမဘာလို့လို့ရှင်မေးစရာလားဟိုလေဟိုတယောက်တည်းစကားတွေပြောနေလို့ကျုပ်ကကြောက်လို့ပါဗျာကျမတယောက်တည်းစကားပြောမလားကျမဘလူးတူးနဲ့ပြောနေတာဘလူးနဲ့ပြောတယ်ဟာခင်ဗျာဟာတော့လို့ကျုပ်ဒီချင်းလေးအလုပ်မလုပ်ဘူးဗျာကျုပ်အလုပ်ထုတ်ပြရတယ်ကျော်လို့ပါအလုပ်ထုတ်ပြန်မရဘူးသောသားနဲ့တော့ဒုက္ခပါပဲကျမဘလူးတူးဆိုတာဒါကိုပြောတာဒါဗျာအဲ့ဒါဖုန်းခင်ဗျာတော့သားလို့မသိပါနဲ့ဗျာအဲ့လိုတိတိတိဖုန်းဖြစ်မလားဘလူးတူးပါလားဗျာအတက်လေးလေခင်ဗျာသိတယ်အချီချီတော့ကြည့်ပြီးတော့ကုလိုက်ပါအမတော့ခေါ်လိုက်ရှင်ကျမယူလို့ပြောရလားဟမ်ဒီမှာနော်ဒီမှာဖုန်းအဲ့ဒီနှစ်ခုအဆက်သွားနေစကားပြောလို့ရတယ်ဟိုဘက်ကကျမနဲ့အကြောမတဲ့လူနဲ့ရန်ဖြစ်နေတာသိလားဟုတ်ဘူးလားဗျာရှင်တော်သားပဲဘယ်လိုလုပ်သိမှာလဲနောက်ဆိုကျမတင်ပေးထားမယ်နောက်ကျမနဲ့အကြောမတဲ့လူဆိုလို့ရှင်ကျမရဲ့ bodyguard ဖြစ်တယ်ရှင်ကပြောရမယ်သူနော်ဟုတ်ပြီလားဟုတ်ကဲ့ယူတော့မယူပါဘူးနော်ဘာလို့ယူရမှာလဲရှင်သာမယူအောင်လေသွားကုန်းလို့ကုန်းလို့ငါကတစ်သက်လုံးဘလူးတူးနဲ့ပြောလားသူနဲ့တွေ့မှာပဲအယူဖြစ်တော့ကိုရှိတိုင်းရဲ့ရှင့်အကြောင်းကြားရလို့ယူရှင်တော်ရဲ့ပြက်လုံးပြက်ကလေးပေါ့ကံကောင်းလို့လင်းစီရတယ်ကံဆိုးရင်လင်းရပြက်တယ်ဟောကံကောင်းမြန်တော့လေဒီရပါလာကံဆိုးတော့လေဒီရမပွင့်ကံပြန်ကောင်းတော့ရေထဲကြဒါမဲ့ကံဆိုးရှင်တော့ရေမကူးတတ်ဘူးဟောခမင်းပါဗျာကျုပ်ကဇက်တွေကြိုက်လိုက်အောင်မင်းကခမရကျုပ်တွေပုံဇက်ကြိုက်နေပါလားပြေလုံးတွေအလွတ်ရနဲရှင်ဥပမာပေးပြီးပြောနေတာအခုပဲကြည့်လေကံကောင်းလို့အလွတ်ရပြန်တော့ဟမ်ကံဆိုးတော့အလွတ်ထဲမှာငွေလိမ့်မယ်နေတာတန်းထူတာလည်းမှလားဟုတ်ပါဗျာကျုပ်လည်းလေရန်ကုန်ရောက်တာမကြသေးဘူးအတွေ့အကြုံတော့တော်တော်များနေပြီလားမတိုင်မဲ့အခုကျုပ်ကံကောင်းမဲ့အလှည့်ကိုရောက်နေပြီဗျဟိုမက်ရှင်ဝမ်းတွေအိမ်မှာလေတော်တော်အဆင်ပြေရယ်အားလုံးအေးစီရယ်ဝမ်းတာပါတယ်ပါပဲ။ဒါနဲ့နော်။ကံဆိုးတဲ့ဘက်ကိုပြန်များ။ဘုရားမင်းများရှိဖို့ပေါ့။ဘာလို့လဲ။ဟိုလေဒီမုန်းမှာမဆိုးဘူးလား။ဟုတ်ပါဘူး။ရေမကူးတတ်မှာဆိုးဘူး။အာမင်း။ဟဲ့။ခဏနေ။ရှင်းလာနေတော့လို့ရအောင်။ကောင်းရင်ကျွန်တော်ဘာဖြစ်နေရလဲ။မူးနေလဲကိုဘသားကိုအေးဆေးနေနော်။မင်းလည်းနေဦးရ။ကြုတ်ပြောမယ်။ဖဲ့လို့လေ။ခင်ဗျားတို့လည်းကြုံနေတာအခုဆိုရင်တရက်ကွာထဲမှာအတူတူနေတာ။တရက်ကွာထဲသားလို့ပြောလို့ရ။ပြုတ်ကျုပ်ကကိုယ့်လို့ကိုအေးဆေးလုပ်နေတာဗျာ။ခင်ဗျားတို့ဘာပြဿနာမှမရှိအောင်။အဲ့တော့ခင်ဗျားတို့ဘာမကြည့်မနေဖြစ်နေ။ဟဲ့။ဟိုကမင်းငါတို့ရှင်းသွားတယ်။လုံးဝမကျင်နေဘူး။
你弄啥表了？撇大嘞？这个是你们办的，底下各个围栏来讲，不住多，马路嘛收嘛不当回事。路高边啊，对吧？就我把一方面的这种收嘛了，哎，看喵的，对喵，目的在哪了？下面各个收嘛，行，你把他。啊，杜林，你高年下过他妈别在那下年高年，杜林来东边咱们来来来，我给他那边吃饭，来来来来来来来。我觉得担心抓住了米拉的你嘛，嘿，俺那是来不木来，但票他来的贵。妈也来买票吧，俺那买几样嘛。哎，只有少了点点少少。来几位？哦，看咱家红啊，这么丢呢？啊，多少米啊？哦，好啦，好的，这么个俺路呗，差俺路里盖路些，俺路就差你点。呀呀，是俺老爹到了嘞，咱妈表他来没？俺咱妈明年了。哎，干俺老表明年了啦？哎呀，我湖南白家的，人肯明年。哎，俺老表来了呀。好，好，可别干呀，还要俺爷这个搞啥一辈子嘞？好搞哪一下呀？哎呦，是干对呀，别用担心也搞老他来，好不啦？好呀，喂。这个是你那边的啊？咱那样，要看一眼。干的干的，都叫我了。阿姑，叫我白洗了嘞，就变酸了嘞，酸了没有？明年哪里？阿姑家阿公都叫我来呗，喏，明年哪？阿姑就不，叫阿姑爱来干没？是爱来哪来？哦，叫你来干嘛不呢？阿姑都叫我了。是啊，你偏懒呀，人家讲讲的。来表，哎，慢来表。报告，对了，妈妈叫我白洗了嘞，叫我好叫我来。就这么表达的，你家不咱来看又压了嘞？你看你啊，就个半心半木的啊，别人都看也蛮累的。那看也不行啊。没，我留下的，放下的，放下的。哈，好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 ，别，好，再坐下去。好，看见了，看见了，这个主角哪个去？好，你再去别坐下去。大路，什么人去嘛？看呀。好了。给塞进来了，买了一个奥变身嘛，好，好变身的，这好，对，他没信用，没信用，没信用为什么？好的，不能弄了。啊，路没灵，咱来看一下，不，现在看你。哎，买了一个，啊不，我变的，啊哈，在哪里，在哪里？好，看见看见，我刚也在看中央那边，谁知道进来的呀？我俺们家一辈啊。老干饭哦，买几斤？就三斤面了，呀，开饭用的，就自己熬的，老孙。哦，俺老干饭耶，熬了十几年，好吃我的，好吃的，好吃的，好吃的，真的。兄弟，阿伯，我变态，变态。啊！
mai. Eh. Mai yo kan. Ta ko yi le. Eh. Kong te ja yo de sin no. Ya kong ta ko ta ko yi le. Ya. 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 กูหลังมาจะมาชี้นี่หนูชินคายลงอย่าชินเนี่ยไปดูคายลงไม่เอาอู้อะลูล่ะไปพูดเลยตัวแล้วตุ๊กตะเคียนมาจ้องมาบ่ดีกว่าจ้องกูไปจ้องมาเลยเดี๋ยวดิบ่าตันชี้ไม่รู้เลยบ่เอ้แกอย่ามาเลยตอนเราบินลาจ้องมั้ยจ้องมั้ยเนาะอยู่ตรงโจ๊กโคงบีเลยเอ้ตรงนี้เนาะเล่มากโหเล่นเสียงเนาะสู้เป็นนี่อ้าวกูซื้อยาวะ เนี่ยเม้นตะเคียนไม่ใช่หรอกคายลงไม่เอาหรอกนี่บ่งั้นน่ะพ่อมาตบไปไอ้ไหนได้อย่างเลยส่งมาดิจิ๋วอ้าวกูชื่อละจิ๋วเนาะดีไซน์มาเปลี่ยนซีเนี่ยซ้ายนี่ไปพ่อบ่ตัดจิ๋วตัดจิ๋วอ้าวไปโอ้ถ้าละจะบ่ชื่อ อ่ะอีบ่าพูดคาบ่ได้บ่แหวนเปลี่ยนวะถ้าอาชีพสิเปลี่ยนไปซ้ําเปียอ่ะหาบ่รู้เนี่ยดิมาเลยมาซ้ําดิเฮ้ยจะมาเลยมาซ้ําดิขนาดนี้ซ้ําไม่แม่นป่ะกูซ้ําซ้ายอยู่ดิเนี่ยล่ะเฮ้ยกูสิได้เฮ้ยน่าละดิกูดีบ่บ่านเลยเลยจะมาอยู่แล้วอ่ะมีกางๆๆซ้ําดิไปป่ะถ้าอยู่มาอยู่ซะสิเนาะฮะเฮ้ยอ้าวลูกอ่ะขนาดแล้ว แล้วกูเจ็งแน่อยู่ตัวเลยอ่ะเดี๋ยวแท็กได้ละเดี๋ยวนะอ๋ออะมีอะไรนี่ลูกพี่มาเนาะเอ๊ะครับมีอะไรนี่เฮ้ยเจ็งงัวพอป่ะเนี่ยมีอะไรใส่ลูกอ่ะอ๋อใส่มาบ่มีอะไรนี่ลูกไปสิอ๋อพออ้วนจะอีกอ๋อถ้ามีอะไรใส่ลูกเลยอ่ะมีอะไรใส่ลูกสิพาไปสิอ๋อพอก็ห่วยละจ้ะเอาดาบ่บ่ห่วยแต่จะมาบ่ลูกตัวมาแต่กว่าอีอะไรนี่ใส่ได้นี่เนี่ยมึงนี่ มีไม่ได้จริงๆมาต้องมาเหมือนเดิมจะเอาเมามันนี่ล่ะบามีอ่ะหรือบายี้มาเลยเช้าหน่อยนี่โทรยิ้มมาบ่ใช่ล่ะแต่ถ้าจริงๆตัวจริงๆเลยเนาะเสียใจแต่เสียใจมาเดี๋ยวมาโวยมั้ยล่ะใจจ้ะตะไสลงนี้บ่เว้ยจริงๆๆๆโอ้ยตัวนี้ตัวเตี้ยนี่ตัวเตี้ยนี่ไปดูหน่อยดิ อ้าวอะไรขนาดนี้ขนาดจะมาจะมาอะไรเล่นอะไรกันไม่เชื่อสัตว์อ๋อไม่ได้ใครจะเจ้าใจกันเชื่อหรือไม่ใช่จีบังมันล่ามันล่ะเตี้ยนี่หนาตัวล่ามันล่ะเขาไม่เอากันดีเนี่ยหนาเลี้ยงได้สัวรู้กันบ้างไหมเนี่ยอาจารย์ถามกูเองไม่รู้เว้ยเว้ยเจ้าก็เจ้าเลยการหน้าไปสอนหน่อยไปตาลีบอะไรกันนะ ทำไมเอาเหี้ยเอาจุ๊บจะไปย้อมหาผู้มุ่งตรงไม่ล่ะจุ๊บอีร้องเลยชิบะจะมาบอกอะไร
ใจเย็นๆอยู่บ้างดิเจ้าเล่นซี้ไปมาตัวเล่นเนี่ยซะเนาะช่าใหญ่ขนาดนั้นมาก้าวมาเต็มเลยอ่ะดูดิมาเลยอ่ะซ่าหน่อยซ่าหน่อยได้ๆๆไปดิใจไม่ก้าวไหนดิเดี๋ยวเราจะได้รู้ถ่ายเต็มที่เลยนะเราไปมาเลยเป่งๆเนาะคุณยังจะได้ยังบอกดีๆเป่งๆใช่ไหมไม่ใช่ไว้ดูราชินเดียวของเราอีนายมาใช่ไหมถ้าพี่อยากพูดจริงๆก็คือเราอันนี้ก็จะเป็นสารเสีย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 ปะสานดิปะสานดิเจ้าของนี่ล้างกาสุดิโปี้ได้ดาเปียแม็กชิวินอ่ะตองๆๆตองๆๆเอ้ยก้าวเลยกว่าก้าวเลยอย่าดิปะสานดิเมย์เนี่ยบัวมาปฐมาอู้ซงเมนหลุอ้าเนี่ยย่าได้ปะสานဖြစ်တဲ့အတွက်เมย์တံမို့ဖြတ်လို့မရဘူးเมย์ဒီတံမို့သိခြင်းငါ့ကိုမေးမမေးဘူးဟမ်သိတယ်ဘယ်လောက်แม็กชิวินอ่ะပြောတယ်3000နဲ့ခေးရတာဟောလဲအဲ့တော့ပြောတာမဟုတ်ဘူးကွာมึงอะไรอีด้วยงาบอกด่าดิปะสันตําโมเอาเด้อืมเนี่ยไอ้ตําโมตีจริงงาไม่เอาแต่จุกบอกเปียเอ้ดิปะสันเนี่ยตําโมอ่ะถ่ายเนี่ยส่ายบัวมูดีเด้โหส่ายจี้เห็นเนาะดิปะสันบลาไม่คันส่ายเต้ยเห็นเนาะไม่ยัดตาโอเคดิเออบอกได้เลยเฮ้ยจะด่าล่ะโหเนี่ยนะมาโอผิวเว้ยดาชิ่นตูเนาะเอ๊ะอะเย็นเนาะโหดิอ้าวအကြောင်းလေးတင်ပေးရအောင်အကြောင်းလေးတင်ပေးရအောင်အော်မိမလည်းအဲ့လိုမဟုတ်တော့နောက်တာပါဗျာခင်ဗျားတကယ်မထိုင်ဘူးလားမိရလေကွာမိမရှိမှဖြေလို့မရတဲ့စကားကြီးလာလာမမေးရမှာလေဇာလာလာနဲ့လို့ပြောတာလေမမေးနေလို့ပြောတာအဲ့တော့ဒီမှာဒီလိုအတေးမင်းကိုဦးလေးစီစဉ်ပေးမယ်ရောဒါတော့လောင်းပြန်ထားဒါကမင်းရဲ့လမ်းစိတ်နဲ့ဒီတလားစာမင်းတုံးဖို့ငုံဖို့နော်ဒီနဲ့တောင်းလို့ဟိုမင်းတော့ကွာငါအတားပေးဖမ်းလိုက်ဖဲဝိုင်းပါလေဘာဖြစ်လဲဘာဖြစ်လဲအေးဖဲဝိုင်းကြော်ပြီးတော့ဗန်မာအမဂျူဘောစာပဲဒီမှာကံဘောစာပဲကြောက်ရဲရှစ်ပေါက်တကယ်ပြောနေဟုတ်တယ်ဟုတ်တယ်သူကံနဲ့ဘောစာပဲအေးမှာအတားပေးမယ်ဒါပြီးရောဗျာမင်းနောင်ရေးတော့ပါကွာဟုတ်တယ်น้องเอ้ก้าวโหเยี้ยจิดโหลอะคู่โหลปูปี้นี่เนี่ยยาดีอูมาเลยก้าวโหลเลยน้องกุบิวเว้ยมาเลยยาดีอูเนี่ยกัดๆๆโตเลยเอ้าเดี๋ยวโหกัดดิเมย์ปะตัน2000เนี่ยอ่ะอู้5000ชีเอ้เนาะ5000ชีดุๆๆว่ะดุๆเลยโหโหเมย์บันเนี่ยอ่ะปะสันโหงาทุบชีดโหคณะเอ้พี่รอบงาบันโดเนี่ยเปลี่ยนซะเอาล่ะเนาะเอ้ชีซาชีอ่ะดี5000ชีเนี่ยแช่บาลงโหลเลยแกเปล่าว่ะโอ้งาซีซั่นแน่ป่ะเอ้มิ้งมาเหรอมิ้งเป็นมั้ยไม่คันมาเนี่ยขนาดนี้เดี๋ยวดีว่าจะงาดองอยู่ซะมิ้งลาดิกอ่ะดิลาดิมาดิว้าวเบเกนตะไส้เนี่ยบีอาร์นะลงอ่ะเบเกนตะไส้เนี่ยบีอาร์นะลงโอเคเอาตัวไล่ไปโอเคตะๆๆฮะก็ดูเว้ยไอ้มันน่ะชิมาลงอ่ะงาดูปะสันงาดูน่ะมาเพลเอามางาซะมาบ่เจ้าก็ไปปะสันเนี่ยย้อนมาแล้วชิตายมั้ยเนาะมิ้งปะสันอ้ายพี่เหรอบ่เอ๊ะอาจารย์ย้อนมาแล้วชิตายมั้ยชิทิ้งเปียงขึ้นมาเพลมิ้งน่ะงากามะโดบะนี่มาအမမတော်ရအောင်ကြည့်လေရှင်းပါတော့မဟုတ်တော့ပြတော့မအောင်နာနေတော့ဘူးကဲပါပူလို့တောက်တာတောက်ပါစေမာကြီးကလေဟဲ့မင်းကြီးငါယောက်ျားဖြက်စင်းတာလေနေဖြက်စင်းတာနေနဲ့ပေါင်းလို့ဟမ်ငါယောက်ျားကိုလာပြီးကန့်မြန်စားတောက်နေအကောင်ငါတိတ်ကြည့်လို့ရတယ်အောင်းမယ်နေလားပြောလိုက်ချင်ဘူးဟွန်းဘူးဝေးပြောတော့ရရစရာမရှိဘူးဗျာမင်းနောက်ကမရဲနိုင်ပြီစားတော့
ไอ้ชิงลามาดิมาตอกจีนนี่ปูนี่ม้าเย็นดิว่ะไอ้กองไข่เนี่ยฮะเปี่ยวชื่ออ่ะเนี่ยแหละว่ะดีแลนี่นี่ตัวจ่าไล่ด่าว่ะมึงมาไล่พี่อ่ะว่าพี่อ่ะเลยอุ๊ยดิไม่ใช่เหรอไล่ไปแล้วชาไข่เนี่ยจ่มมาตะแกม้อน่ะโหดิฮะบ่บ่รู้ไม่ใช่อ่ะมาโหว่ะไม่ใช่กูไม่ใช่กูไอ้นี่ว่ะเลยไซบอร์กนี่ไล่ไปแล้วแม้พี่ซ้อพี่ไอ้เบกินซินเนี่ยพี่อ่ะใช่กูไม่ใช่ล่ะบาเนี่ยโหเมม่าพี่อ่ะใช่แหละ ABC ใช่แหละจ่าตะเซ่ใช่แหละอะห่าเว้ยใช่แหละงาตู่บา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 มาไล่กันเลยเบเกนดิไซน์เนี่ยปีอ่ะนะอ๋ออะห่ากูไม่ย่าล่ะอะห่ากูชาลงไม่ตื่นล่ะจุดโดดาขึ้นล่ะพี่น้องอ่ะสุดยอดเลยเนี่ยโดดาบ่าวเอาเอาจริงอ่ะโหเนี่ยสิทธิ์โดดาเหมือนจังโดดาอยู่ทั่วซ้ํามาโดดาโดดาขึ้นมากว่ะใช่ป่ะงามาไล่จ้าชิชิเลยฮะโหเบเกนดิไซน์เนี่ยปีอ่ะนะลงลูกไม่มามาไล่เลยโอเคอุ๊ยจุดจ้าดิจุดตีได้ตีไอ้เราไล่ชาล่ะไม่ตื่นแกบูรุเปียวนี่ล่ะกูนี่ไม่ยอมเลยโยปะซะกูเอาตัวชาเปียวกูเลยจ้ะตะเกงม้อล่ะกูก็มาเนี่ยวะนี่ไงซ้าตองเนี่ยดินี่ไงด่าว่าซ้าตองเนี่ยวะเบเกนดิไซน์เนี่ยบียาณะลงทําละก้าวเน่ก้าวเน่คลีปะซะเนี่ยบียาตอกฉินจ้ะล่ะโกฮะกูหาโกอเปญจีบีตั้วหมวยฉินจ้ะเลยถี่บีมะล่ะดูเลยเหมิ้นมันเนี่ยเฮ้ฮะเบเกนดิไซน์เนี่ยพี่อ่ะซะไม่ชิบูเฮ้เออดูล่ะดูล่ะเมมไอเทมเนี่ยติ๊ดเหรอดูล่ะงาๆไม่มั้ยอุ๊ยดูอ่ะดิชอบใจแล้วผิดได้เลยนี่ไงแล้วพี่อ่ะตอกได้เลยกูตอกได้ดิไซน์เรากูไม่ติ๊ดเลยอลกาลูกช่าอ่ะม้อล่ะเตยออกงามาล่ะกว่าเบเกนดิไซน์เนี่ยพี่อ่ะนะลงงามาล่ะกว่ามาล่ะบ่เบเกนตะกองเนี่ยพี่อ่ะนะลงมาไล่กูแล้วตอกเนี่ยอ่ะโอ้ปะสัน5000เนี่ยเบเกนตะกองยามนะกว่าเบเกนดิไซน์ไปยามาบ่ไอ้ไอ้ดิไซน์ไอ้ดิไซน์ไอ้ดิไซน์ได้เบื่อด้วยล่ะแกชื่อจม้าฮันฟงไก่นี่เต็มไม่ได้แกอะคูปะทาวซองชิซีโอฟงวนล่ะชิบาลุโหกะยาเจอแต่ไดดีอะไส้หยองเลียวนี่ครับพี่นี่พี่เหบาซะลุนี่ว่าดิโฮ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 ทุ่มแหนดิได้อ๋อฮัลโหลซอยทุ่มแหนนี่ครับพี่ชิสกาเปียวอยู่ว่าเลยซอบาซะลุโอ้ดิอะนีอะนีหยองเลียวนี่พี่แล้วนี่ๆๆนี่แหละเข้าตาเหรอชิอ่ะตอไล่ตาดาเดียวจ้ะแกအဲ့ဆိုရင်ရှင်ကတခြားလူကိုဖုန်းခေါ်မယ်ဆိုရင်ဘာရစနဲ့အိမ်ဖုန်းအိမ်ဖုန်းအိမ်ဖုန်းဆိုဘာနဲ့ဘာကနောင်းနဲ့အိမ်ဖုန်းဆိုရင်3-1ကိုနှိပ်ပြီးတော့အဲ့ဒီဟိုဖုန်းရဲ့နံပါတ်ကိုနှိပ်နံပါတ်ကအိမ်ဖုန်းဆိုနံပါတ်ဘယ်နှလုံးရှိလဲဘယ်နှလုံးရှိလဲခဏ6လုံး6လုံးဟုတ်ပြီကဲအဲ့ဆိုရင်ဟန်ဖုန်းကိုခေါ်မယ်ဆိုရင်နော်3-9ကိုနှိပ်မယ်အပြီးရင်အဲ့ဒီနံပါတ်ကိုနှိပ်ဟန်ဖုန်းနံပါတ်ကအားလုံးခဏမှတလုံးရှိတယ်။ဟန်ဖုန်းခဏလုံးခဏလုံးရှင်းတော့သားပဲနော်ရှင်းမထင်ရအောင်တော်တော်တော်တယ်။အဲ့တော့နောက်ထပ်ကဲယူတဲ့ဖုန်းကဲယူတဲ့ဖုန်းဆိုဆိုဒီဟိုဟာနောက်ကဖုန်းကကဖုန်းကကဲယူတဲ့ဖုန်းကကဖုန်းကတော်တော်ဗျာခင်ဗျာလေဟာတို့ကျုပ်မှတ်လိုက်အားများနေပြီဗျာဒီဓာတ်ကြီးကကျုပ်ကန်ရမှာလည်းမဟုတ်ဘူးတို့တို့ကျုပ်မတင်ရင်တော့ရောရောဟာမတင်လို့မရဘူးလေရှင်းကျမရဲ့ body ကလို့လို့တင်ပေးတာไอ้ฟงโหชิงอยู่ก้ามาเหรออืมดิเฮ้ฟงอ่ะจกไปด่ะหอดเด้ฮะมาย่อไอ้ไอ้เธอฟงแท้ล่ะฮะแท้ไล่เฮ้ยข้ามาเฉยๆเลยข้ามาว้าไอ้บ่มาไม่เฉยเลยดิมายูโลเลยดิเบ้มาเฉยตุ๊ยอย่าเฉยตาไม่มีรู้ล่ะมาตัดเย็นมาตัดเย็นฮะไล่เลยไล่เลยฉันน่ะฉันไล่เลยฉันไม่ติดต้อตะเท่โหลบาโหลดิผิดอ่ะကျုပ်လေခမားရင်ရောပါဗျာမကင်ဘူးရတယ်ကင်နေရတယ်မို့ဓာတ်ရည်ဘာလို့ကျုပ်ကိုပြေးလာဟာကျမတို့ရတဲ့ခါကျလို့ရှင်ရှင်ဆက်သွယ်လို့ရအောင်ပေါ့ရှင်အိမ်ကျန်သွားတဲ့ခါကျလို့ရှင်ကျမတက်ဆက်သွယ်ပြတ်သွားအဲ့ဒီတော့ရှင်ကိုဟန်ဖုန်းကင်ပြီးတင်ပေးထားတယ်ပြီးတော့ဟန်ခင်ရတယ်တော်တော်တော်ကင်တတ်နေပြီကျုပ်အော်မှတ်နေရှင်တငယ်ချင်းတွေကရှင်ဟန်ဖုန်းကိုဆက်ချင်တယ်ဆိုရှင်ဖုန်းနံပါတ်တော့ပေးပါကြဟာဟုတ်တယ်ဗျဟုတ်တယ်ဟိုဒီရဲ့နံပါတ်လေးပြောတာဟုတ်ရွှေသားရေမင်းဖုန်းနံပါတ်ဘယ်လောက်လဲဆိုလို့ရှိရင် 007 လို့ပြလိုက်နော်အင်းဖုန်းကော6လို့ခင်ဗျားတို့ဟင်းဖုန်းတွေက9လို့ဟာကျုပ်ဟင်းဖုန်းကျမဘာလို့3လုံးနဲ့ရှိတာလဲဗျာရှင်းရတယ်အဲ့နောက်ဆုံးမှာပို့နောက်ဆုံးမှာထွက်တာမှန်ရလို့ဆို3လုံးပဲပေးထားတာဟုတ်ပါအဲ့လိုလားခင်ဗျားကင်နေဟာတဲ့အစင်းမြင့်နေပေါ့မြင့်တာပေါ့ပိုမြင့်တယ်အများကြီးမြင့်တယ်
ဟာကျေးဇူးတင်နေကြာကျေးဇူးတင်နေကျုပ်အပင်ကြီးတော့လောင်းနိုင်မယ်နော်ဒါခြေတော့လိုက်ခြေတော့လိုက်မလားနော်ရှင်ဖုန်းနံပါတ်ကိုပြန်ပြောပြဟို007ဒါခိုင်းတာရှင်ခေဖုန်းဆက်လိုက်နော်တော့မယ်နော်ညီမလေးနင်ဟာဒီရုပ်ရည်လေးနဲ့မှမလိုက်ဘူးသူများတို့တော်တော်ဒုက္ခပေးပါလားဒုက္ခပေးတာအဲ့ဟန်ဖုန်းပေးလိုက်ပါဟန်ဖုန်းပေးတာအဲ့ဖုန်းကအဆုတ်ကြီးပြောလို့မရဘူးငါသိပြီဟာမရရင်အဲ့ तू သိရမှာမဟုတ်တာအဲ့ဟန်ဆက်အဆုတ်လုံးလုံးနဲ့ဘာဖြစ်အောင်လဲဆိုတာဆက်ပြီးစောင့်ကြည့်ရအောင်နော်မမေအေးကြည်စမ်းကြည်စမ်းကြည်စမ်းမသိနားမလဲလို့ကြောက်ချရတယ်ဘူးလဲမဲဘူးလဲမဲချက်ချက်တော့ဘူးလဲမဲအေးငါပြောထားတယ်ဟုတ်လို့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 ဝင်လာကျုပ်ပြစရာရှိလို့ဗျဟာဘာပြောမှာလဲဟောခင်ရလေဒီမလေးဒီမဒီမရှင်ကောက်ရလားဟုတ်တယ်ဟင်ခင်ရလေဒါမျိုးကောက်ရစရာလားဟိုကျုပ်အလို့ရှင်ကျုပ်ကိုပေးကန်လိုက်တာဟင်းဖုံးဟင်းဖုံးဟုတ်တယ်နော်မရှိပြိုင်သဘောကောက်လိုက်တာဟုတ်တယ်ဗျဟိုတူကတခါတလေဆိုးနေမယ်လေစိတ်ဓာတ်ကြီးရတော့ကောင်းတယ်အုပ်ကြည့်ပါလားဒီတော့တန်ဖိုးကြီးရဲ့ဟင်းဖုံးကြီးကိုလေကျုပ်ရင်ကြီးပေးလိုက်တာဟုတ်တယ်နော်ကျမပြင်ထင်တာမထင်တာဘူးပေးဟုတ်ဟိုခင်ဗျားဖုန်းနေပဲဆက်ချင်အိမ်မှာလာဆက်လို့ရတယ်နော်လာဆက်ဟိုဆက်စရာမရှိပါဘူးဒါပေမဲ့ကိစ္စပေါ်လာတော့လာဆက်မယ်လေဖုန်းတစ်ခါဆက်ပါလားအာခင်ဗျားလေဗျာဒီလူရင်းနေပဲပတ်စံမိပါဘူးအလကားပေးဆက်မှာဟောဟိုကျုပ်ဖုန်းနံပါတ်ကိုလေခင်ဗျားမှတ်ထားအောင်အော်ဘောပြင်နေပါရောဟာမလို့မလို့မလို့ဒီကနောက်ဆုံးဖုန်းအစ်မြင့်နေဟိုကနန်း၃လုံးနေဗျ007နဲ့မှတ်တာနော်တော်ပြီဟာဟိုအဲ့ဒါမဟုတ်ဘူးနဲ့တွေ့နော်ဟာဘယ်လိုကုန်ကြီးလို့ဖဲတောက်နေကြပြီလားဗျဒီမကြီးကဟာဖဲမဲလိုက်ဟဲ့ဘူးလေဘာလို့ဗျဟဲ့မမမမလေးဒါဟုတ်ဗျလားဒါဟုတ်ဘာဖြစ်လားဘာဖြစ်လားအဲဒီလိုထိုင်ပွဲပဲဒီလိုထိုင်ပဲဟာဖြစ်နေဟာဖြစ်နေလားဒီမလေးဒီမှာအော်ဖုံးတဲ့အိမ်ပဲဘယ်ကောက်ရတာလဲဖုံးတဲ့အိမ်နဲ့ဒီကောင်နဲ့ဗာဆိုင်လို့လေနတ်သစီးနဲ့ဤဟင်အာဒါတို့ဘာကြီးဖုံးကြီးစာကြီးမြန်မာကိုခောက်ပြီးထဲတဲ့အိမ်ဟာဘယ်ကပြန်တွေ့ရရောက်ဦးလေးတို့ကတော်တော်ခက်တာပဲဟမ်ချန်ကုန်းမှာနေတယ်လက်ပြောသေးတယ်တော်တော်အတွေးခေါ်ခေါင်းမတာပဲဒီမှာအသေးမချင်းမှတ်တာဒါဖုံးဟင်းဖုံးဟင်းဖုံးဖေတင်လားဟင်းဖုံးชวยจ้าไม่กว่าฮะไฟพุ่งเนี่ยไม่รู้ตะลอกๆตนเตซุ้มมาท่าอะไรเนี่ยปิดๆเดี๋ยวไม่รู้จะเอาอะไรฮะได้เลยอะไดนะดานะกันกูจุลุนะกว่าไอ้กันจุลุนรู้สิดิเมกูญี่ปุ่น900เนี่ยดิตะยุบีตั๋วไปคลาสานี่อ๋อไปช่วยเนี่ยแหละนี่ว่าช่วยอ่ะโคล่ะล่ะไม่รู้จุลุนรู้สิอ่ะจุกูเป้พี่แล้วกันไล่ตาเฮ้ๆกูเว้ยเค้าอยู่ก็တော့ไม่ห่มတော့เนาะโหว่าไล่ล่ะเองยงยอกแก่ยองเนี่ยยักกั่วเดี๋ยวมาแช่ยามเนาะမားပါလေဆိုပြန်ပေးလိုက်ပြန်လာဟာဖေဖေလည်းပြန်ပေးပါလေဦးလေးကဒုက္ခပါဒီမှာဒါလေးဟိုမက်ရွှေဝိုင်းကကျုပ်ကိုခိုင်းနေတဲ့အချိန်ကျရင်အလွယ်တကူခေါ်လို့ရအောင်ဆိုပြီးပေးလိုက်ခင်ဖုံခင်ဖုံတကယ်ကြီးလားတကယ်ကြီးပေါ့တွေ့လားတကယ်တဲ့ဟမ်မတ်ကဟာဟာဟာမတ်ကဖုံလားဖုံကြောင်တာကွာမင်းတို့ကလေးကလေးရည်ရွယ်ညစ်ပတ်စုပ်ပြတ်တတ်နေကောင်ပေါ့တော့ကုန်မတည်မှာလေဗျာဟေ့တကယ်ဆိုရင်တော့တော်တော်အံ့ဩကောင်းလေနော်မင်းအလုတ်ရှင်သဘောကောင်းလာပြီလားငါတို့အုံနိုင်တော့ကြွားပါကွာတဏီကုန်ကားကိုလေဖင်ကျွတ်တယ်အောင်မောင်းမရှာကြည့်တော့မှလေဟင်းဖုံးမပြောနဲ့ဟင်းဟိုးဖုံးတော့ငါတို့မပေးဘူးဩခမရပဲတူးမလားဗျခမရတို့ကကားမောင်းတာလေကျုပ်ကပန်းမိန်ဆိုင်တာအဲ့ဒါမျိုးဟင်းဖုံးပေးကြိုင်တာဘာမှလည်းမဆိုင်ဘူးဆိုင်တယ်ဗျာရှိလားအဲ့ဒါဆိုရင်တော့မင်းကိုကတ်ထားမှဖြစ်မယ်ငါတို့စက်ချင်မရှိရယူဆက်မယ်နော်ဟုတ်ပြီတော့လေဟိုငါတို့စက်သွယ်ချင်တယ်ဆိုရင်လေမင်းဖုန်းနံပါတ်လေးကိုပေးထားမယ်နော်ရတယ်ပေးထားလိုက်ပေးထားလိုက်ကြပါရဲ့ငါတို့ကမတွေ့လို့တော့ပါဘူးနေနာရေးကိစ္စကြဆက်ပေါ့ပုတ်လေကြမင်းဒီဒီဖုန်းနံပါတ်ဆိုတာနော်ဟိုအင်္ဂလိပ်ကနန်းနေနေရေးထားတာဟုတ်တယ်လေလေဖုန်းနံပါတ်လားဟာဒီကကျုပ်ကငတုံးများမှတ်နေတာသိတယ်သိတယ်နော်ဒီဟင်းဖုန်းနံပါတ်ကလေ007ချက်နံပါတ်အပူအပူသုံးလုံးမှာချက်နေပြခဏဒါနဲ့မွေးတာမမှတ်သိဘူးဟုတ်ကြပဲပြောင်းဟာဘိုက်ချောက်ပေါ်နေတယ်ကဲဒီဟာဘုံမှာကနန်းတော့မရှိဘူးလေကွာဟာဦးလေးကလေရန်ကုန်မှာနေရာလဲကြားလိုက်ပြီအဲ့ဒါမျိုးအတွေးကောင်ခေါင်းပါတယ်လို့ပြောတာညီမဟင်းဘုံကလေနောက်ဆုံးတော့ဗျာ
မက်ရှိဝင်ဆိုရဲဟိုတူကင်နေခင်းဖုံးထက်ကိုပို့ပြီးတော့အဆင်မြင်နေတဲ့မှန်တယ်နမကသုံးလုံးနဲ့ပြီးထားတာနော်ခဏနေကြရင်သူချုပ်ကိုလှမ်းပြီးတော့ဆက်မအဲ့ကြရင်ကြည့်နော်ဖုံးခင်းဖုံးခင်းလေခင်းဖုံးဖုံးအော်ညူညူဆက်မနော်ညူညူဆက်မမှတ်တာဟုတ်ပါဟုတ်ပါဟောအဲ့ဒါရောက်ကိုယူသွားတာလားသူ့အလုပ်ရှင်ပဲယူသွားတာတော့မသိဘူးကြာမဟုတ်ပါမဟုတ်ဘူးဟိုငါတူတရရိုးလုံးအလုံးနာကိုသိလို့ဟိုကောင်မလေးကကြက်လို့ရကြဖြစ်ဒါမျိုးလုံးတော့ဘယ်ရမလဲရှင်နားမလဲလို့ဒါတတ်တမဲ့အချက်ခွဲတာပဲကျမတော့ပြောမယ်ဟာတော့ပြောမှာလေဝါမင်းလုံးမင်းလုံးကမှာဟိုအမီးမာတာလေရေတောင်လေးလုံးပါဆိုခုနိုင်မလာသေးဘူးကြားလိုက်တာမှာလေပြီးပါတော့မယ်ဒီမှာရှင်းနေတာသုံးမိမယ်ကျန်တော့လေဟဲ့ဘာဖြစ်ကြတာလဲဒီမှာရှင်းတော့ကိုကျက်တော်မိတ်ခတ်တာအမိုက်ရှင်းနေတာသုံးမိမယ်ကျန်တယ်ပြောရလေခါလေးအောင်တောင်းသွင်းမြောက်ပြီးတော့ဘာလို့တွန်းနေမှာကြည့်လို့လေကျက်တော်မိတ်ချက်ပြောပါပစ်ထားတဲ့ပုံမင်းကိုနောက်ပြီးတော့ပေးထားတာကဲတိပြီလားတိမ့်လိုက်ပြီတော်တော်ဟုတ်ကဲ့ရအောင်သွားပြီလက်ဖက်ကလည်းဇီရိုဇီရိုဆယ်ပဲရှက်ဘူးလားရှက်ဘူးလားတိမ့်တာပဲလားတော့မှာမှာလေကွယ်ငါမှာမှာနော်နော်တောင်းမှာမင်းနဲ့မိုင်းကြောက်တိပါလေလုံးမလို့တော့ဟဲ့အဲ့လိုမလုံးနဲ့လေအဲ့လိုမလုံးနဲ့ဟိုမိုင်းရဲ့ညီမလေးကလေမောင်လေးကိုတကယ်ကိုခင်လုံးလို့ဆလိုက်တယ်နေမှာပါကွယ်နော်မောင်လေးနော်အာအဲ့ကြောက်မသိဘူးဗျာသူတကယ်ကြီးနဲ့ကြောက်မဝိုင်းရတာဗျာအဲ့လိုရအောင်လူကအရင်ရိုးလာပါဗျာကြောက်အယူမဟုတ်ဘူးဗျာပါလေကွယ်မြောက်ဝဲကြောက်ကြောက်တိပါလုံးမလို့တော့ကြောက်ပြဲတော့မယ်အဲ့မလုံးနဲ့လေမောင်လေးလုံးပါလေလုံးပြဲပါရဲ့မောင်လေးတော့
ไม่ใช่ฟิลิวอ่ะสารน้องกาลิมาแจ้งป่าวกูรู้สึกว่ากูไม่ผิดนี่แม้สิ้นซากจริงอ่ะงาเลยกองอ่ะไอ้หลูโฟมิวเนี่ยน้องมีนบูสอตุเตยตาเนี่ยงาเอาตะตะมาเช็ดคว้ยอ่ะอาจารย์เนี่ยก็ป่าวบ่นี่ไลฟ์ฟอร์มเข้าหลอกป่าวกูหลูงาอย่างหลูจะเปล่าวะฮะแต่ว่างาตู่โยมไม่ได้อ่ะเอ้ยเลยไม่ชื่ออีวาเนาะชื่อออกตาแค่เองน่ะกูรู้ซ่าน้องตะตาโหดเด้ฮะ แต่รู้ยี่มันเนี่ยเอาได้ชื่อได้ชื่อมาสายงาบ้างไม่รู้งาบ้ามาเลยไม่ผิดกูซ่าตัวตึงเงินจริงเมนคลีรีสัวงาเนี่ยอยู่ไว้รู้ด้านนู่นดิฮะงาเสร็จแล้วงากูยิ้มมาซ่าละฮะเจ้ามันไม่จริงนะเนี่ยแหละอะหลอกทีละสิทธิ์ยังไม่สู้บาเนี่ยเฮ้ยแล้วล้อเสร็จมาตัวเนี่ยเอาเลยสิงูตัวเนี่ยเคลื่อนล้อซ่าเนี่ยมาละเนี่ยแหละฮะเคลื่อนล้อซ่าเลยเอาอยู่เลยซ่าเสียละฮะงาลิ เอาดีแค่ฟงสิจีเปียเอาไม่รู้ข้ามาชีวิตอยู่ยาเร็วข้ามาตัวอะไรอ่ะที่ยาที่ยาดูดีกว่างั้นไม่รู้มีหน้าเปียมเลยอะไรเสียไม่ได้เลยเฮ้ยเนี่ยอะไรสวัสดีอะไรกองลงตีไอ้รอที่ยาเหลือเล่นเดียวเนี่ยแค่มาไปเอ้ก็เลิกใช่ไหมมาเสียไม่ก่อนมีเสียเนี่ยตัวยาอ่ะตัวอีมาเอาไม่รู้จริงหรอกงั้นกูนี่สิได้เลยงั้นเอาเลิกใช้ไปบ้างหรือลาเบียวละฮะงั้นกูมีจ้องเสียเลยเนี่ยเดียวไปสิลูกเอ้ย ไซมาลีอันนี้เนี่ยเอาเลิกเปลี่ยนแค่ไหนจะบอกมาชีงาเจ้าจีบไปไหมเปล่าไอ้ไซมามาเต่าตาอุ้มเฮ้ยบาลูเปลี่ยนเนี่ยตามบีบาลูว่ามาเลยสวยเจ้าชาติเต็มลูกที่บ้านเนี่ยเต็มเลยแต่ช้าเนี่ยป้าเต็มง่ายมาลามเต็มเนี่ยเอ้ยงานเนี่ยตุ้ยจะไปบอกจีเขียนอ่ะฮ่าเฮ้ยไม่เล่นเลยอู้มีนาวมีซีเนอปีนโต โอ้โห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 
别动！出去！阿瓜，没嘛耶？哦，对呀，你们那边嘛更麻烦啦。他啥人？是哪？库巴新人的。罗嘞，过去他嘞，把那年的钱拿不上，你弄啦。老宝，你那大家表了比了，就变那么了。表变嘛嘞，我来不明白嘞。那你要变嘛，干的多些了呀。有家一点没得性格。给你嘛嘞，买又没表啦，啊，几只蛋，一米二的，不如三两两米二，有嘛撇比？给爸妈谁打耶？你嘛嘞，咱买呀，别家里也倒嘛嘛嘞，乖，都嘛嘞。啥路啊啥表？可没一般不稀罗些，没得得到。妈，你不都表来着嘞？啊表路。哦哦哦哦，这老毛是大爷，我都变来的，变来的嘞。就是上小屋的，没事没撇步了，那不叫没有来的。等眼前了，哦，你给我帮着妈的萝卜乖，阿拉就看到你了嘞，阿拉就都变来的，打好表啦。罗来过去的，我弄那边来看嘛。就。啊，老表呢？老表，哎，老表来。好的，没事吧？过去啊，阿库贝怎么是嘛老掉呢？没人啦，把老娘的面露露了。好，没好过，没好过，怎么老老在塞嘛呗？都太表面啦路。哦，哎，老干的过去啊，脱了皮呗，变完我了傲大不？哎，对吧？就傲的玻璃么子有，喏。但是哎，他们那嘛多少米楼道嘛，走得最开始有没？哦，阿叔，这马路前嘛是乌烟雾楼道，现在最开始了，我喏。阿老妈妈提了过你米了吧？这马背的阿老张，现在开的梯盖多嘞，所以这马努尿当妈妈嘞。阿老妈妈今年得有孙嘞，这马再得一批吧。我屋里边，我走掉了，阿老妈妈屋里边。好大呗，你妈厉害嘞！我老几鸡没多呢，鸡也没买，鸡也没。
तू पसंद नहीं लेंगे हाँ भी रा लैंड लेगा माँ भेदवा लो भेला मैं मती पिये नहीं अच्छी माँ ये माले में तू कैवी तू एम पिया बो बेगेरा भी रा तू माँ अलग मशी उस लो असेंबली में अलग गोला सीज़न भी आते के अकुबा जी ऐ लोगा तू तेरे खारे उप्पे सीज़न ये माले मारा ये माले मारा लूटिया गोसे ना ठालाई मिया हुआ ये माले माँ कोको गोरां तत्ते लाइचे मैं शुरू करूँ क्या पारी शब्द बोलने हैं दीमा कोको गो तत्ते देश रहा अरे अपन आया ना कब खाया ने नो अरे अपन ने बना क्या उचुल वाले जाऊँ दे या फिर तो खाओ या शब्द बसेले अरे शियो सेदना ठामिलो जाऊँ चमार को सेदना ने को ये ही खुना था को बस साउथो सिया อ่ะกอนแทรคเตอร์โรโกมีฮะหอดเลยมายะแล้วบะนะทะบะซินๆซื้อมาเว้ยมายะกูเข้าไปเปียไมค์แค่นี้บ่จิบยอมเลยบะนะทะบะไม่ดีอูซื้อซื้อมั้ยสรุปอีเว้ยตู้งาตะตะลงไม่นายจะเนเลติตาหรอไม่ตุยกว่าซื้อมาบะซื้อมาเว้ยเหมียวโหเอ๊ะๆอะไรบ่รู้บะนะแม่ชิมมาสึกกูเอ้ทาบะตู้แลอะเลาดิใส่ซูอ่ะมามะหอดาโหชวยดูดันดูเมนคลีชิมมาสอทุบุวิเสร็จตัวล่ะตุยตัวไอ้เฉิงจาบะชิปิเปลี่ยนล่ะเลยถ้ากายกันชิงกูไรเปล่าเลยสก
ไอ้เหี้ยเราเนี่ยเราเอาที่ผิดตัวมาเลยไม่เชิญทาวถ้าติงงั้นสาบ่เลยกูมาเนี่ยกูเว้ยไอ้มันนี่ย่าเรามาบ่ไอ้เหี้ยป้าเมนี่เว้ยตีตีเราส่งดูเว้ยตีตีเกตโตว่าเราเนี่ยโตเราเนาะจุ๊กไล่เลยกูก็ไล่เลยจ้ะเนี่ยละไล่ไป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 ไล่ไ
กูชื่อก็หาเลยอ้าวหลบลงแล้วมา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 ม
ไม่ใช่กันเขมรดีเล่าไปอยู่สายกองตอกผิดเลยฮะล่ะเช่นเราจะหนีไปอ่ะเขมรไม่ใช่ผู้นิลิเมนิมิลูกว่าเชี่ยวดีเล่าไปจะกูจะกัดจุ้ยมวยเนี่ยอ้อมไม่ได้ใช่ไหมกูนี่ต้องอย่าชิลโอ้ป้าสุเลยนิมิลพี่โอ้เลยเนี่ยเอามาเนี่ยเดี๋ยวถ่ายอะไรเอาไปเชี่ยเส้นมีชีพี่อะไรไม่เล่าไปกับพี่โอ้เลยเช้าเนาะ เขมรมาอีเสียบุญเลยไหมนี่มีอะไรบ้างเชี่ยวดีอะไรไปจะกูจะกัดจุ้ยมวยเนี่ยเอาไม่ได้ใช่ไหมกูนี่ต้องอย่าชิลโอ้ป้าสุเลยนิมิลพี่โอ้เลยเนี่ยเอามาเนี่ยเดี๋ยวถ่ายอะไรเอาไปเชี่ยเส้นมีชีพี่อะไรไม่เล่าไปกับพี่โอ้เลยเช้าเนาะเข้าไปเขมรอ่ะเขมรเอามาเอาใจมาละฮะยาวจ้าเลยจะเชี่ยมาเกี่ยวสาวเชี่ยเลยโอ้เขมรเอาเชี่ยไปยังดูว่ายาวจ้าเลยละโอเคตัวเขมรดูแลเขามาไม่ขาดจ้าสอกาเขาดูแลเชี่ย
ပြီးအလုပ်ရှင်မယ်ညီကောင်းအဲ့လူကဒီလိုလာမှာလားဟာလာမှာသိကြချိန်ထားတာဟာအဲ့လူလူနဲ့ချိန်စရာလားအဲ့လူကဒီချိန်ဆိုလို့ရှင်ဘန်းညံထဲမှာလေ့ကျင့်ခန်းလုပ်တယ်သူအဲ့လမ်းကနေသူလာလာရင်သူကဘာလုပ်မှာလာရင်သူ့နဲ့မျက်နှာချိန်နိုင်မှာရက်ပြီးရင်ဘာမှမပြောဘဲနဲ့ချက်ကောင်းတစ်ခါထိုးလိုက်သူလဲသွားပြီဆိုတော့ねပြောင်းအဲ့ဒါရွှေရည်ဝိုင်းအတွက်လို့ပြောတယ်အဲ့လူကမလဲဘဲနဲ့တောက်ခံနေရောအာသူ့ရဲ့ခန္ဓာကွာလေရှင်းမလားနဲ့ဆိုတစ်ချက်တည်းနဲ့ကျမတွတ်ထားပြီအဲ့ဒါကြောင့်မလို့ရှင်းအကူကြီးတောင်းတာဖြိုင်ဖြိုင်တော်သားလက်ပြီးအုံးစီအောင်ကွဲရုံလားတော့မသိဘူးဟဲ့တည်ရဲ့ရုံပြီလားလာပြီလာပြီလာပြီအဲ့အင်းကြီးချုံနေတယ်တော်တော်တော်ဒါလေးယူထားလိုက်ခုံးပြီးပါပြောဒေနာနာဝါလဲလို့လေဟုတ်ပြီခမလူတွေ့လားชวยไว้ด้วยเหรอตะโกนเนี่ยเปล่าถ้าชวยไว้อ่ะด้วยบาบาเลยเนี่ยมาตัดทานะกวดดิเว้ยไม่ได้อ่ะชวยไว้ด้วยมันเลยเนาะง่าก็เลยไอ้ตะโกนเนี่ยเปล่าให้ไล่จ้ะဘာလို့ထုတ်ရလဲ။မင်းရလို့ပြောနေရမလား။ဟိုကထုတ်ခဲ့တာတစ်ချက်နဲ့နော်။မင်းငါနောက်ချက်ထုတ်ရမယ်။ဟမ်။ဟမ်။အဲ။ဘာလို့ထုတ်ရလဲ။ခင်ဗျားမပါဘူးလေ။အကောကိုကျွန်တော်သူတို့ရတယ်ကျွန်တော်မပါဘူး။အဲ့ဒါငါမပါဘူးလေ။ထိုးခိုင်းလို့ထိုးရတာ။ကြောက်မြောင်းရစင်းကြောက်ချင်း။ဟမ်။ဟုတ်တယ်။ဟုတ်တယ်။မရှိရိုင်းကြောင့်တခုပြီးတခုထိခိုက်နေတာရေပဲဖြစ်နေရတယ်။ဒီတစ်ခါအဆိုးဆုံးပဲ။နောက်ထပ်ဒါမျိုးပဲဖြစ်ပါစေနဲ့ရောရှင်။ဟုတ်ကဲ့ဟုတ်ကဲ့။ကျမနောက်ဆိုတတိထားလိုက်ပါမယ်။ဆက်ချပါစားမှာလေမရဲ့ကိုရှိတာကြောင့်မစင်းစားနေအောင်အေးပေါ့လေစင်းစားရမှာပေါ့စင်းစားမှာညီမလေးကြောင့်ရှိတာခင်ဗျာလူရောတိတ်ခါဟောထိခဲ့ရတာများပြီတော်တော်လေးလည်းတနာစရာကောင်းနေပါပြီကွယ်ညီမလေးလည်းသိပါတယ်မရဲ့နောက်ဆိုရင်
ညီမလေးကြောင့်သူ့ကိုမထိခိုက်စေရပါဘူးခရစ်ပေးပါတယ်ခဏခဏမပြောပါနဲ့မာကြီးရဲ့ဒီမှာစိတ်တိုးနေတာဟင်ညီမလေးကြောင့်လည်းမောင်ရွှေသားအချုပ်ခန်းထဲရောက်ပါသေးတယ်ညီမလေးကဘာလို့ထပ်ပြီးစိတ်တိုးနေတာစိတ်တိုးရဲဆိုတာကိုရွှေသားကိုပြောတာမဟုတ်ဘူးအဲ့ဟိုရင်ရင်လှဆိုရင်မင်းကလေးကိုပြောတာဘာဖြစ်လို့လဲမာကြီးသူပြောတာမကြားဘူးလားကိုရွှေသားကိုထိခိုက်မယ်လို့မျိုးထပ်ပြီးမလုံးမိပါစေန
ไอ้หมาเลยเอตะลุ่เฮาเตะหลูเลยเบ่เฮาบ่มีตรุอ่ะตะยะกดแทนเนี่ยอ่ะสรุปตันยุสินชี้จาหลูนี่มาบ่ไม่ชี้อ่ะบ่อูบ่าเปล่าเลยอ๋อถ้ามันไม่ติดจริงกูก็เปล่าอ่ะอู้ตัวบ่ผิดเนี่ยแหละไม่ติดไม่แน่งานเลยตลอดคินนี่บ่ดีกว่าอ้าวเลี้ยวขนาดสิเนาะ เนี่ยว่าเอาเปียวสู่แล้วบ่มากัดซ้ํามาเนี่ยขณะนี้เส้นซ้ํามาดิมายีได้ตกจริงเนี่ยเนี่ยเซ้ขณะชิมาเล่มบ่อ๋อกะอตวินแกตันชินนี่ลุ่มหนูดิอปอตะบีตอดท้องมาอ้านาเลยอะดิกองเอากะน่ะเซ้ไกนี่ล่ะอ่าชินเซ้ไกน่ะตัวบ่เซ้ล่ะไม่เล่บ่อูยาดิกองอะเลยขะเหมียสะกะบ่ไปนัดท้องล่ะขะเหมียเปียวซ้ํามาเอากูเซ้ไกซ้ํามาอ๋อเบ่เล่มเลยชิอ่ะคะเล่มมามาเนี่ยบ่คะเล่มเลย ไอ้กาตะกะเนี่ยไปได้มามันเตชะลงแต่ลงสิไอ้คลอกกูหนีมาตัวอตินชะลงลงยามาบ่ฮะเอาเป็นแล้วมีล่ะเค้าเนี่ยเปล่าบ้านเนี่ยใครอยากเลยซุไอ้ตรงอ่ะชื่อยีจินลงซะไล่ล่ะคุณไม่เอาเหรอคุณไม่เอาเลยยกกระเลียตนากะมาเนี่ยตุนย้ายตะกะสิทธิ์ตัวเอาอย่างโดดมาเลยส่วนนีลั้นม้าส่งตัดดิครับเนี่ยไอ้หนูไม่เอาป่าวชื่ออ่ะเลยชื่อจะมาเข็นลงซะชื่อจะมาไม่เข็นล่ะไม่เข็นได้ป่าวอะกูไม่เข็นแล้วจะโดดไล่ไปแล้ว
ไอ้หลูเปลี่ยนเปล่าดัดดาเลยเราวิจะมาโคดันน้ำยาเวลาจ้ะชื่อปูปูวิเคนาดีล่ะเออแล้วคู่เชียงสาวิเชียงเนี่ยจะมาเชียงน้องแทบปูวิเคนาวิปูวิเคนี่ด้วยไอ้หลูไม่ยินเสียงนี่พี่ตัวบิสุเลยด้วยจ้ะเชียงจะมาตะคุ่มเชียงจะมาเราสีดาสีเฮ้ยสีดาไม่ใช่เปล่าคุณแม่เลยเจ้าก็พงยังวิยาวิจะเลวอะไรเนี่ยส่งงานตัวอะไรเนี่ยอารมณ์เอาอ่ะสูเชียงกูมาสีไหนน่ะเชียงกูมาแต่ยาวเท่านั้นไปดูนี่ไปดูซ้ำมันมันดีอะเ
Kau ini siapa ni ada? Ada cewek cewek tu sih. Cewek tu tu berapa dia siapa dia lah? Mana ni? Tahu ini siapa lu main sini ni orang cakap. Ada ada dia. Kau cuma pula balai dulu ni yang aku. Betapa ni, cewek kali main mah pita le main sini ni orang cakap. Kau kena le balai main ni tu. Tua lo macam kau ini siapa? Okay, mac, hey, kado kado tua you. Okay. ไอ้บ้าหรอไอ้บ้าหรอเนี่ยมาเปลี่ยวใจสิ่งรู้ไอ้เนี่ยหรอไอ้เนี่ยมาเปลี่ยวใจสิ่งรู้ป้าเล่นอะไรเปล่าฮะเนี่ยเนี่ยมาเปลี่ยวใจสิ่งฮะเล่นเปลี่ยวเนี่ยเนาะเนี่ยมาเปลี่ยวใจสิ่งฮะเล่นเปลี่ยวเนี่ยเนาะเนี่ยมาเปลี่ยวใจสิ่งฮะเล่นเปลี่ยวเนี่ยเนาะเนี่ยมาเปลี่ยวใจสิ่งฮะเล่นเปลี่ยวเนี่ยเนาะเนี่ยมาเปลี่ยวใจสิ่งฮะเล่นเปลี่ยวเนี่ยเนาะเนี่ยมาเปลี่ยวใจส
ไม่ใช่ไหมเอ็มยังดีอยู่ดิทำไมลูกเก่าอย่าด่าเลยจะมาสั่งเมาแล้วไม่เอาหรอฮะฮะ
ป้าอะไรมาดูข่าวไปจุกก้าวมันมองได้บุหรี่ครับไม่รู้เรื่องเลยใช่ฮะไม่ใช่ไหมอะไรไม่รู้เลยลิอะไรไม่รู้เลยลิอะฮะอะไรไม่รู้เลยลิอะไรเช่นอะไรเท่าไหร่ไม่เข้าบ่าวอย่าไอ้ที่บ่าวเปล่าไม่เข้าบ่าวพูดไม่เปล่าจะมาเมียนาตัวเช้า จะมาเช่นนั้นแต่เนี่ยไม่เคยมาเข้าเลยจุดเดียวไอ้ที่บอกไม่เข้าบ่าวอย่าที่ว่าจุดก่อนเลยกูจีดูสิ่งเส้นเนี่ยเปลี่ยนมาแล้วก็มูพี่รู้ดีดูยี่ไอ้นี่เราเนี่ยตัวแรงอะไรมีอะไรขาดใจขมยาติดขาดเจ้ามาบ่เปล่าแต่สู้เช่นละมาบ่ไอ้ลมยาวบ่จุดเอามาบ่เลยยาจุดเปลี่ยวที่ตัวไปเลยจุดจีดูสิ่งติดขาดเจ้าไปต้องมาไม่รู้ผู้รู้ผู้รู้ปะไรขมยาเห็นฟงเนี่ยเลยไอ้ยงสลาย โอ้เจ้าขมิ้นว่าอยู่ดีเนี่ยเอาละข้างในไหมขมิ้นแลนด์ไปอะไรเนาะโลบ่จะมาอย่างมั้งเฮ้ยอย่างมั้งไหมฮะช่วยได้ไหมอะไรก้าวอะไรเด็กกูตัวเองวะ ญาติเชื่อมรอกางกางได้บ่มาแลนด์ตะเทตะมีนี่เดียวเนี่ยเนี่ยมางาตาซุยนี่มันน่ะโมลินน่ะแล้วมาโทรพี่ตาฮ่าๆตรงๆอาจารย์ปัสสะเดะนี่ฮะถ้าจําไม่รู้ขะเนี่ยสิรู้บ่ว่ามาตัดอ่ะฮะกูพี่กูเนี่ยขะเนี่ยตัวจนเราเพ่นี่แหละจนเราตู้เดียวเปียวนี่ล่ะอย่าโหต้ามางาดูเยเนี่ยดูจิเอาหลุไม่เปียวออกเลยว่ะตูอ่ะเมียก็กางตาสิรู้เปียวนี่ล่ะเมียตูญาตาตะมีอควยอยู่กันเนี่ยหมกหมู่นี่อ๋อมาไปพี่ เจ้าก็เลยโกเจี๊ยดูชิมไปแล้วมันไม่สอกเอาขมย้าหน้าเลยอย่างยังยังอยู่ไงทําไมจุดอะไรกูไปแล้วมันเปลี่ยนมาไกลกูเนาะไอ้สงฆ์กัดเช่นดูผิดตัวแล้วเนาะไอ้สงฆ์ก็ผิดตัวเลยคุยตรงๆซะอ๋อขมย้าเปล่าอยู่โปโซนี่อยู่อ๋อแม่ๆไม่หรอกงาเปล่าดิเมียตานี่ซะมามางาดูดิเมียตะเกยเว้ตะเทตะแม่มันผิดจริงนะดูแลตะเทตะแม่เนี่ยแม่เนี่ยแม่โหมาใส่หนูโด ใส่เนี่ยลิผมมามีบ้านนี่มาเลยบ่จริงช่างนะลิผมมากองมาลีเนี่ยไอ้เนี่ยง่ายแต่เจ๊สุดเลยเนี่ยมันบ่เนี่ยมาบ่จริงช่างนะลิผมมากองมาลีเนี่ยไอ้เนี่ยง่ายแต่เจ๊สุดเลยเนี่ยมันบ่จริงเนี่ยลิผมเผชิญแบบนี้เปียได้แม้ตัวเจ้าอย่าเอาสิพี่เจ้าอย่าเจ๊ดูสิตัวนี้จะมาทำใส่หมอบ่ป่ะถ้าตะลันตันตะลันมาอะมีบักก็ทีนี่ล่ะมีเปียวบ่ยาสุยกองมาลีไม่ท่าไปเนี่ย บาลเลต้าไปเหรออ๋อเมียน้าเลยเอาเปียวมาเลยสุยยีลาบุตรเมียงไปนี่ล่ะอ่าขมยาเลยเปียมาเพี้ยนไหนมาอู้ฟูปี้บ่เลยไอ้เฉินนู่นอ่ะตูอ่ะปုံมันบ่ฮู้บ่เปียมูนี่ล่ะไผ่ชัวบ่ชอบเปียล่ะปုံมันบ่ฮู้มาอย่ามาดูงาโหเลยกามองซานี่ล่ะวะกว่าตีเด้อเนาะตูตาตะแกปုံมันบ่ฮู้สุรุษิงฉะฉิงนี้บ่รู้กาเปียมามาแกเปียวโหดิจุบเปียวละมันเลยกามาเลียตูอถาไปเนี่ยขมยาตูอ่ะยูน้องอ่ะจี้บ่ล่ะเปีย มาดูอีอควยยีสรว่ากูเนี่ยไถมายาเนาะขะเหมียวรู้บลูเว้เปียวๆจุกก็เลยบ่าอีพุ่งนี้ซ้อมมาขะตะกาดินาเนี่ยกูไม่ทั่วเฮ้บลูซ้อมมาทาเลยไส้กูอโหลไล่ปีมะไม้ไม่อย่างตะดิชื่อ่ะแม่เด้ไอ้ตะดิไม่ใช่เว้เนี่ยไส้กูอโหลไล่มีอะล่ะหลุไม้เด้เฮ้ไม่เล่นหนูไปดูโทรอ่ะขะเหมียวรู้ล่ะนี่ฮะโทรบ่สิกว่าหลุไม้สรว่าควยตะรองซะตะตาว่ากว่าไอ้โทร ขมิ้นเปียวมาปูซูนี่ไอ้เจ้าหยุด ไม่ใช่เว้ยดีไซน์เนอร์ฟองเรียบร้อยเฮ้ยแต่ชาวบ้านเลี้ยงมือเดียวไว้ซ่าเลยเว้ยนั่นเลยมาพนักเอ็งยี่บ้าเมียซ่าไปเอาเท่าที่ฉันใจตาคงจิตใจตาคงอยู่จะมาอะไรสิพี่เอ็งไอ้ยาวโดนยันเนี่ยซ่าไปฉันจะบอกลงตัวสายยาวเนี่ยเฮ้ยขณะอะไรมาเล่าเนี่ยเนาะอะเป็นสนามเต็มเลยใช่ป่ะเจ้ากาลีบ่ายพงศ์นี่เปลี่ยวเลยสกาวเตะเราไม่พอบุไม่ใช่บ่ายพงศ์เนี่ยไม่ใช่ยาวเลยไม่ใช่ยาวไอ้ปูเปลี่
don't want chip. I don't see your design down, young man. She's you, Malam, you like a job. Roger, look, danger, I'm running. You send your line, Pierma, you're coming out of the little door. Huh? She said she ain't no trouble with Johnny. Come as you and Lenny, go down, that's that, didn't you? Don't worry. Come on, you. Jama, the child was there, she did. Huh? Daddy, who will win? Ah, daddy, women, lad. Jama, with the child was there, the child's in my way, my body. Then you will be a being Jama, a garden, I'm a door, be a garden, you know. I seem like him. ช่วยช่วยพี่รอไอ้ช่วยเนี่ยเอ๊ะปัดพี่รอพยานนี่เด้มาตอดใจจะอย่าแลเตียนี่เตียตออย่าซูเนี่ยกวยถ้าเจ้ามึงหลุบมาเนาะจุกทีเนี่ยทีเนี่ยทีเนี่ยมาดิช่วยแต่ช่วยๆเนี่ยก้านี่ล่ะพี่รอโอ้ซ้ําแล้วเป็นก้าวออกแต่พี่ไอ้โหเลี้ไปได้อยู่ไม่เตียพ่นน่ะโหพี่พี่บ่เอ๊ะเอาดํามาเลยอะเจ้ามึงอยู่ใหญ่จะล่ะเปียตะคู่พี่รู้สิโหอย่าจ้าบ่ไม่ชิโลอะเจ้ามึงหนีไปบ่มะมาเปล่าล่ะบ่กวยใช่
ก็เสียดาเปลี่ยนมาได้อยู่ติดบาเด้ไม้ซุซี้ตอดาตุ้ยไล่เด้เลยอ้าจ้าไอ้มากูชวยดาเดียวเด้สิมาเว้ยสุดิโอเคล่ะอ๋อบากิดาสิกูชวยดากูเมิ้นขึ้นมาได้สิมีดิคุณย่าจี้อ่ะโตโชโตโตเนี่ยสิรอจุ๊สิอ่ะปะสั่นชิ้นเลย มาหอบป่าวเอ้ยสบายเลยกูชวยดาเนี่ยแม่ชวยอยู่ไว้หน่อยไอ้ชินิมันเลยติดจ้ะอ๋อกระเหมี่ยบ่ยันได้ลูกจ้ะอะตรุๆไม่รู้ว่าโอ้เจี๊ยยิ้วเลยยะบาดิไอ้ชินิมันบ่าเลยเอาสินเนี่ยเอาตัวมาบ่ด่าไปดิอะตะเกล่ะตะเกบ่กระเหมี่ยจุกก็บ่ได้ตะญาอ่ะมาเลยนี่บ่กระเหมี่ยไม่รู้อะไรจะมีเนี่ยจม้าตั่วเยจุรู้บ่ซินกาวิรู้ชอบเปล่าได้สกายจ้ะอย่ากวดแท้อ่ะลูกจ้ะ
ฉันน่ะจะมาตะมิ้วถิ่นนี่จ้ะบลูตะมิ้วถิ่นน่ะเลยดีโหลเลยข้าวเนี่ยจม้าชื่อขึ้นน่ะไม่ใจกูเลยอาจารย์หมอตันเนี่ยอยากไปแล้วยกกว่าเธออ่ะลูกอ่ะฉันน่ะจม้าหนีซ้นเนี่ยหนูถิ่นฮะฮะฮะอะไรขึ้นซะอีล่ะอ๋อเปล่าจุกเค้าไม่เอาอ้างอะไรหรอกเปล่าจุกตีเลยไอ้กาวนี่ဆိုတဲ့กาวอ่ะလေกูตู้จุกโทษได้တော့မကြည့်နဲ့အဲ့မချောက်ပြောတာဖြစ်နေမယ်ခင်ဘာဆိုင်ဘူးねအရက်ထဲရလူတွေကိုจุกเตชาไล่ပြီးတော့ရှင်းပြပေးမယ်ခဏနဲ့จุกเนี่ยဘာမှမဖြစ်ဘူးဆိုတော့จุกเตชาไล่ရှင်းပေးမယ်ဘာဖြစ်တော့ဦးရှင်ไอ้တရင်อ่ะလေအမေနားရပါရောက်သွားတာအဲ့ဒါအမေကရှင်းနေဆိုတဘောတူတယ်ဟေးဟုတ်ကဲ့တော်တော်လို့ရမလားခင်ဗျာလေခင်ဗျာနဲ့ကြုံနေဘောင်းအောင်ဖြစ်တာအဲ့ဒါခင်ဗျာအမေကိုမရှင်းပြဘူးလားရှင်းပြတယ်အမေကမရဘူးဟိုနင်းတို့နေရာတည်နေတာရက်ခွက်ထဲမှာပြန့်နေရပဲအာနင်းတို့နေရာကိုပင်းစားမှဖြစ်မယ်ဟာခင်ဗျာလေဗျာဘယ်နဲ့ပင်းအာဒီမှာဟိုကျွတ်တို့နေရာဘောင်းအောင်ဖြစ်ဘူးဆိုတော့ခင်ဗျာအမေကိုကျွတ်လိုက်ပြီးတော့ရှင်းပြပေးရမလားမကုတ်ရှိလားမိတ်ကလေးတစ်ယောက်တိုက်ခါလာရှင်းမငဲ့တော့ဘူးလားကျမဒီရက်ခွက်ထဲမှာမွေးရဒါမဲ့ဒီလိုတည်နေမျိုးတစ်ခါမှထွက်ဘူးတာမဟုတ်ဘူးဟုတ်ကဲ့ကြီးသားဆိုလို့မူးလို့အောင်ရှူစရာရှိရမဟုတ်ဘူးရန်ကုန်လူတွေကမူးရင်ကြီးသားကိုရှူတယ်ဩရှင့်ဥမာပြောနေရမေဗျာကျွတ်တူကခေါင်းတွေရောနားတွေရောရှုပ်လာပြီဗျာအမေလားဟိုဗျာကိုကျုပ်အနေနဲ့ကအခုလောလောဆယ်မှာမိမယူဖို့ဆိုတော့ဘလို့မှမဖြစ်နိုင်သေးဘူးဗျာခင်ဗျားသိတဲ့အတိုင်းပဲကျုပ်တော့မှအခုဦးလေးမှာကတ်နေရတာလေဆိုတော့ဒီလိုချင်းနေမျိုးနဲ့မိမယူဖို့ဆိုတော့စဉ်းတော့မစဉ်းစားရပါဘူးဗျာအရင်ဆုံးကိုချရကိုရက်ကြီးနေအောင်ကြိုးစားအောင်ပါပြီးတော့မှမိမယူတဲ့ကိစ္စကိုစဉ်းစားအောင်ပါဒါပေမဲ့အဲ့ဒါတော်တော်ကြာအောင်ပါနာကိုရှိတာကျမတို့တရားကြည့်ပါတော့ကျမတို့ကိုလုံးပါလေနင်းเสียဆိုလို့ဖင်ရများရှိလို့လေကိုပြောစမ်းပါတော့မင်းလားချုပ်ကခမည်းတော်လေအင်မတန်ရင်ကျေးတည်မှုစီရောမြန်မာဆန်နဲ့မင်းကလေးလို့ထင်ထားတာခမည်းအခုဘယ်လိုဖြစ်တာလဲဗျာအမျိုးကောင်းသမီးဆိုတာတစိမ့်ယောက်ျားလေးတယောက်ရှိမှဒီလိုအပြောဆိုအမှုရာတွေမလောက်အောင်လीဗျာခင်ဗျစိတ်ကိုထေးဦးမှာပေါ့ဗျာရှေ့ရှေ့တော့တော့ချာဟာမင်းလာမင်းလာဗျာဘာလို့လာကြပါလဲ။ကိုယ့်ကိုလာမှာပေါ့။အခုလည်းလာတော့မလို့။လာကြပါမဟုတ်ဘူး။အစီအစဉ်ပြန်စားတော့ကြရှိတယ်။ကောင်းတယ်လာတော့။ဖက်ရှိပါခင်ဗျာကြောက်ကိုဒီပန်းညာနဲ့ခေါ်လာရမိလားဘယ်သူနဲ့ရင်ဖြစ်အောင်မှာလဲဗျာဘာရှိရလဲဘာလို့ရင်ဖြစ်ခိုင်းရမှာလဲဟာလေဆက်ရကြောက်ကြလို့ကြောက်ခင်ဗျာလေဟိုကြောက်တာတော့မဟုတ်ဘူးလေဗျာကျုပ်ကအเจ้าမသက်ရင်ဖြစ်ရှင်တာပြီးတော့အချုပ်ခန်းနဲ့ပြန်မသွားချင်ဘူးအချုပ်ခန်းနဲ့မသွားရပါဘူးရှင်းမှာမှတ်ပါဦးခင်ဗျာဟိုနေရတော့ဟိုအမြဲအဲ့ထဲမှာဆောင်ထားတာပါတာပေါ့ဟုတ်ကဲ့ကောင်းအဲ့ကောင်းဘာလို့မလို့လဲဩခီးပါမလို့ခီးသွားမလို့ဘယ်ခီးယူသွားမှာလဲရှင်းနေချင်မှနှစ်ယောက်ခဲ့ပြီးပါဟာခင်ဗျစိတ်မှမှန်သေးရဲ့လားဗျာရောင်းမြင့်မှနေပြီးတော့ဒီပန်းညာနဲ့ကိုခီးထွက်ရလားဗျာဟာရှင်းလေဒီပန်းညာနဲ့ကိုတော့ထွက်မလားဒီမှာရှင်းနေတိုင်နေမယ်ပြီးရင်ရှင်းနေချင်မှနှစ်ယောက်ဒီမရှိတဲ့ခုပေါ့ခင်ဗျအမမခေါ်ဘူးလားဟာတို့မခေါ်ပါဘူးတို့ရှင်းနေချင်မှဘာမှမတူဘူးဟေးခင်ဗျတို့ဘာသာရေးပြောနေရလဲကျမရှိရ။မရှိပါဘူး။အိမ်ချီအောင်လိုက်လာရဲဆိုတော့အရေးကြီးကိစ္စရှိလို့ပါလေ။ပြောရမှာတော့အားနာပါတယ်။ဟုတ်။သိကျင်တာလေးတခုရှိလို့မေးလို့ရမှာလေ။ရပါတယ်မေးလေ။ဟုတ်။မန်းရှိရင်လားနဲ့ကိုရှိသားတို့ရဲ့ပတ်သက်မှုကဘလို့များရှိလဲလဲ။တို့ပြောပါ။အခန်းထဲမှာအမေရှိတယ်။ကြားဝါလို့ရှင်ကျမပြဿနာတက်နေမယ်။ဘောအလောက်တူတူကမကြားရဘူးလေသူကတော်တော်ပြောဆိုပြော
อ๋ออะไรสูอืมไอ้เหี้ยล้านเนี่ยกูช่วยได้เนี่ยตั้งไงจีนี่มาโอ้อะไรผมจะดูดูเบี้ยวกันอยู่ดีเมาหรือไม่ช่วยว่ามันตั้งไงปองจันทร์ในเมนูจะมาเนี่ยกูช่วยได้มาเอาเที่ยวตัวนี้ในท่อนเดียวสูอันนี้จะมาเอาใช้มาบ่อ๋อดีเลยล่ะแต่สุดต่อไปอ่ะบ่ไม่ช่วยว่ามาเป็นลูกคุณลูกหลานเนี่ยเลย ทุกปมเรื่องเลี้ยงเจ้าพี่ไอ้ทุกที่สาเหตุใหญ่ทับอยู่เลยนี่แต่แม่ทุกบัวเล็ดด้วยบอกพี่เราได้รู้แต่ยังมาไม่ถูกเก็บอาจารย์เลยเจ้าพี่เจ้ากูพี่แค่กูช่วยด้านในจ้ารอตัวตู้สาดูเลยอะสาจะเล่าเช่นนี้อาจารย์โอ้ตู้เองมาเล่าไปเกะไอ้ลูกเนี่ยตู้สาเหตุหน่อยเนี่ยตู้ ตู้แต่ยังเสียเพียรตัวอาจารย์ตู้ตู้เสียชาวโลกตีเจนาลีสร้างตาเจนาลีสิ่งที่ยังไม่เห็นแล้วเนี่ยตัวเนี่ยตั้งเงี้ยเจนเสียไม่สวยตู้กูยินได้ไหมมันลูกกูยังมาเลยตัวตู้เอ็กกูเจนเดียวไปตีเจนาบ้าตู้เอ็กกูเจนเดียวตู้ลูกเจนเนี่ยปองใจมีไปใส่ท่าเลยสวย ตัวตู้เล็ดทันมาอ๋อไอ้ลูลาเสียไปเลยกูช่วยได้กางซาบุเวจะมากูยิ้มบ้างไหมมาลูกกูยิ้มเลยสวัสดีพี่เลยยี่มาเลยบ้ามาทำแบบพี่เลยไม่รู้มาตัวผมดูไม่อยากเลยข้าก็ติดมาแล้วเอาเด็กข้าก็ติดไปไม่แม่ยี่มาเลยติดจะพิเศษจริงๆสู้เขาเดี๋ยวนี้ถ้าไม่แม่อาม่าจีเราไม่อยากมาพิจารณาเราตามมาไหมเนาะอะไรส่วนยี่มาเลยตัวแกเหมือนหนูเนี่ยกูช่วยได้เนี่ยเชื่อใจบ้างไหม มองสุดาก็ยูตามมุมมาแล้วพี่ว่าเนาะถ้าไม่ไปใส่มุ้งเลยเนาะงาเราอยากเลือกตัวมาเลยลากาซาเลยป้าวันนี้โดนไปลูกพี่จ้ามาเลยยี่มาเลยไอ้ป้าวันเจียงก็ยูใส่ในโดนเลยอ่ะคุยเรื่องเล่นเล่นเลยเดี๋ยวป้าวันไอ้เทมันมาเลยมาบ้าจีอ๋ออะไรส่วนยี่มาเลยอ่ะมองสุดาอยู่ไม่ปอเส้นสันอ่ะไม่เลย เตจ้าบาบีเอเตจ้าบาบีนี่ละตู้อยู่ไรเราง่าเราเลยตุ้มยาสนุกไปมาเป็นเลยเบี้ยวบาบีอ๋อภาษาลู่เลยมาเยอะเลยภาษาอะไรบ่ดีเนี่ยมาเอามาเดียวนี่เนี่ยมาเอาชาวนาหุ่นละเส้นแดงมาดูเลยตู้เนี่ยตบหัวดูอาณาสุขก็เอาเบี้ยวจ้ามาบ่เฮ้อะไรวะมาเยอะด้วยเนี่ยอะคู่เคจีมาเลยเส้นแดงหนูคงไม่กันอะไรหรอกสัวมาป่าเราเฮ้ยจีจ้ากูบอกมาเตจ้าชีบ่เว้ยนี่มาเนี่ยมาอยู่เบี้ยวอยู่เลยนี่กูด้วยเตจ้าเนี่
ทำไมเชื่อเป็นโน่นเอาจะมาซาเลยวะบ้าซาเลยวะเนี่ยเออนั่นแหละว่าจีเนี่ยมึงไม่เอาอย่านะตุ้งยังถูกดีละบ้าอย่าก็ไม่เอาเลยตัวชิมบ้าเอาเดี๋ยวนี้หรอกชิมซาเดี๋ยวนี้เลยจะมาโก้เชือกคุ้ยให้ลูกชิมเออชิมบ้าเอาเดี๋ยวนี้จะมาเดี๋ยวเราไปน้าทางเข้าไปละชิมจะมาเอาแต่ขาเดียวไม่เอาเลย ชิ้นเดียวจ้าเลยไม่ดีอ่ะไม่มาปิดตาเลยไม่ดีเลยเนี่ยทุเรียนเอ้ยไม่มาปิดตาเลยไม่ดีเลยมาจะมาปะโอ้ก้าวหน้าโบก้าวหน้าโบเขมรอะไรเขมรอะไรโบเอี่ยซาเลยอ่ะอารมณ์ยุบพิจิตรนะเขมรอะไรเมียนาลิ้นเลยสิเนี่ยอารมณ์ยุบยิ้มมาสุดเนี่ยโอ้ซาเลยไม่สิเจ็ดดีเลยใช่ไหมเดี๋ยวชิ้นเดียวเลยเขามาไปจ้าเลยอะไรสูชิ้นเดียวชิ้นเดียวเลยไม่ดีเลยมาจะมาปะไม่สิ ชิ้นที่มาตัวเจ้ามาเอ้ยอันนี้มีสิ่งหนึ่งตัวเจ้ามาเพราะเจ้ามาปะเฮ้ยนิวนิวนิวโอ้เจ้าก็เขมรเอาเจ้าเดียร์เนี่ยมาเจ้าอะไรเนี่ยมาเจ้ามาเลยโอ้เขมรในเจ้าเนี่ยเต็มมีเงินนี่ที่เรามาเขมรเจ้าหุ่นเราได้ไปดูข้าวอยู่ปีนี้อ่ะเจ้าก็เขมรเอาเนี่ยแต่พอเจ้ามีเลยเขมรเจ้าหุ่นดูข้าวอยู่เราปีเมื่อสัปเจ้าบัวจะด้วยเราไม่ดูเองเอาอย่างเชื่อในเจ้าใจที่เจ้าก็อะไรกันเอามาเดี๋ยวนี้เอามาเจ้าเจ
ตามมันมาเอาป้องมาเด้อเอ้าเสี่ยวจะมาทุกข์เดือดเลยอ่ะสิเนี่ยเสี่ยวอ่ะชูตาเหรอป้องมาเนี่ยแม่ชูพี่อ่ะตัวนี้น่าจะทานข้าวได้ไอ้ดอเสี่ยวชูพี่อ๋อแท้อ่ะเอ้าสรุปเสี่ยวจะมาชูมีจะป้องมาไม่ช่วยไว้คุณเนี่ยนี่เรากล้องมาเลยเนาะป้องมาเลยพ่อพี่ดูจะโทรคุณเนี่ยเจ้าของกูยีราจะกลับย้อนนี่นะบ่ฮะฮะไอ้เจ้าก็เลยลูกใจมาเอาเนี่ย
ที่มาเจ้าคนเราทำยูทูบกับเบนี่เดี๋ยวมีตาอ่างอาพีมาพีมาพีมาไม่เอาเจ้าเจ้าเดี๋ยวแกอยู่ด้วยมาเจ้าเจ้าเดี๋ยวเจ้าเจ้าเดี๋ยวซื้อมาเลยแกไม่เอาซื้อซื้อมาเลยฮะ